ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܕܝܘܡ ܡܢܕܪܫ ܐܝܬܠܝ ܦܪܣܬ ܒܪܟܢ ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ 2019 ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܦܪ̈ܓܢܐ ܕܐܗܐ ܚܘܪܙܐ. ܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܣܠܡܬ، ܦܨܝܚܐ ܘܚܕܝܐ ܓܘ ܚܝܘܬܘܟܘܢ. ܘܫܢܬܐ ܚܕܬܐ ܗܡ ܗܕܐ ܗܘܝܐ ܪܒܐ ܨܦܝܝ ܫܢܬܐ ܩܐ ܟܠܘܟܘܢ، ܩܐ ܟܠ ܒܢܝ̈ ܐܘܡܬܢ، ܡܢ ܐܝܟܐ ܕܒܘܪܒܙܐ ܝܠܗ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܐܕܝܐ ܐܚܢܢ ܒܬ ܐܙܠܚ ܠܡܕܝܢܬܐ ܕܫܝܟܓܘ، ܐܝ ܕܝܠܗ ܓܘ ܐܬܪܐ ܕܐܡܪܝܟܐ، ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܐܕܘܪܕ ܢܕܪܫܐܗ. ܐܕܝܐ ܕܪܚ ܫܠܡܐ ܥܠ ܡܝܩܪܐ ܐܕܘܪܕ ܘܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܡܝܩܪܐ ܐܕܘܪܕ، ܫܠܡܐ ܠܘܟܘܢ، ܪܒܐ ܒܚܕܝܐ ܝܘܚ ܒܬܦܩܬܐ ܒܝܘܟܘܢ ܘܩܒܘܠܢ ܩܬܘܟܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܗܠܒܬ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ. ܫܠܡܐ ܡܢܝ ܩܐܠܟܝ ܡܝܩܪܬܐ، ܘܩܐ ܟܠܗ ܚܙܝܢ̈ܐ ܘܫܡܥܢ̈ܐ ܡܘܚܒ̈ܐ ܕܝܢܐ ܒܚܙܝܐ ܐܗܐ program. ܡܢܕܝ ܩܕܡܝܐ ܒܥܝܢ ܒܪܟܢ ܥܐܕܐ ܘܪܫܐ ܕܫܢܬܐ، ܘܐܝܬܠܝ ܗܝܒܝ ܟܠ ܫܢܬܐ ܒܬ ܥܒܪ ܐܠܗ ܒܚܕܘܬܐ ܘܦܨܝܚܘܬܐ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܐܕܘܪܕ، ܗܡ ܗܕܐ ܗܘܝ ܒܪܝܟܐ ܐܘܦ ܥܐܕܐ ܐܘܦ ܫܢܬܐ ܚܕܬܐ ܥܠܘܟܘܢ، ܥܠ ܟܠ ܚܙܡܢܘܟܘܢ، ܡܢܝ ܐܝܬܠܘܟܘܢ، ܫܠܡܢ ܘܐܝܩܪܢ ܩܐ ܟܠ ܚܕ ܡܢܝܗܝ. ܗܡܘܢܐ ܝܘܢ ܐܘܦ ܐܢܝ ܐܗܐ ܚܘܪܙܐ ܕܝܢ ܒܬ ܚܙܝ ܠܗ ܘܒܬ ܡܒܣܡܝ. ܡܝܩܪܐ ܐܕܘܪܕ، ܐܚܢܢ ܓܘ ܟܠ ܚܘܪܙܢ ܒܛܠܒܐ ܝܘܚ ܡܢ ܟܠ ܒܢܝ̈ ܐܘܡܬܢ، ܥܡ ܡܢܝ ܒܬܦܩܐ ܝܘܚ، ܥܡ ܡܢܝ ܥܒܕܐ ܝܘܚ ܬܦܩܝܬ̈ܐ، ܡܕܥܝ ܠܗ ܓܢܝܗܝ، ܩܕ ܟܠ ܚܙܝܢ̈ܢ، ܟܠ ܦܪ̈ܓܢܢ ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܗܡ ܗܕܐ ܐܕܝܐ ܐܢܐ ܛܠܒܢ ܡܢܘܟܘܢ، ܡܕܥܝܡܘܢ ܠܗ ܓܢܘܟܘܢ، ܡܝܩܪܐ ܐܕܘܪܕ ܡܢܝ ܝܠܗ، ܒܪܘܢܐ ܕܡܢܝ ܝܠܗ، ܐܨܠܘܟܘܢ، ܫܪܫܘܟܘܢ. ܫܡܝ ܝܠܗ ܐܕܘܪܕ ܢܕܪܫܐܗ. ܒܒܝ ܝܗܘܐ ܢܕܪܫܐܗ ܓܘܪܓܘ، ܘܝܡܝ ܝܗܘܐ ܒܬܘ ܣܗܕܐ. ܬܪܘܢܬܝܗܝ ܝܢܐ ܒܪܝܢ̈ܐ ܕܩܘܨܢܣ ܓܘ ܗܟܪܝ. ܒܒܝ ܡܘܢܝܚ ܠܗ ܩܕܡ ܚܕܟܡܐ ܫܢ̈ܐ، ܝܗܘܐ ܥܡܪܗ 95 ܫܢ̈ܐ، ܘܝܗܘܐ 25 ܫܢ̈ܐ ܓܘ ܥܣܟܪ ܠܘܝ ܓܘ ܗܒܢܝܐ. ܝܗܘܐ 400 ܕܪܓܘ، ܝܗܘܐ ܕܪܘܢܐ، ܝܗܘܐ 400. ܘܝܘܚ ܡܢ ܡܬܐ ܕܩܘܨܢܣ، ܗܠܒܬ ܟܠܢ ܡܢ ܬܡܐ ܝܘܚ ܐܬܝܐ. ܐܝܢܐ ܐܬܝܚ ܠܒܓܕܕ، ܘܐܢܐ ܒܪܝܬ ܗܒܢܝܐ ܝܘܢ، ܓܘ ܒܝܬ ܢܗܪܝܢ ܒܪܝܬ ܗܒܢܝܐ ܝܘܢ، ܐܬܝܚ ܒܓܕܕ ܫܢܬ 67، ܐܬܝܢ ܠܐܡܪܝܟܐ. ܘܗܕܝܐ ܝܘܢ ܚܠܦ ܡܕܒܪܢܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܐܝܢ ܕܝܠܗ ܫܘܬܦܘܬܐ ܒܘܫ ܥܬܝܩܬܐ ܕܐܬܘܪ̈ܝܐ ܓܘ ܟܠܗ ܬܒܝܠ، ܓܘ ܟܠܗ ܕܘܢܝܐ. ܗܕܝܐ ܩܕܡ ܚܕ ܫܢܬܐ ܙܘܝܚ ܗܘܐ ܠܢ 100 ܫܢ̈ܐ ܕܫܬܐܣܬܐ ܕܐܗܐ ܫܘܬܦܘܬܐ. ܘܡܝܩܪܐ ܣܡܝܪ ܚܘܫܒܐ، ܐܘܦ ܝܠܗ ܚܕ ܡܢ ܥܒܘܕ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܬܝܐ ܗܘܐ ܟܣܠܘܟܘܢ ܚܕ ܫܢܬܐ ܩܕܡ ܗܕܝܐ ܘܗܘܝܘܟܘܢ ܠܬܦܩܬܐ، ܚܕܟܡܐ ܬܦܩܝܬ̈ܐ ܥܒܝܕܐ ܝܠܗ ܥܡ ܟܠ ܐܢ ܦܪ̈ܨܘܦܐ ܕܩܕ ܦܝܫܐ ܝܗܘܐ ܓܘ ܫܘܬܦܘܬܐ، ܘܡܝܩܪܐ ܐܕܘܪܕ ܐܘܦ ܥܡܘܟܘܢ ܬܦܝܩܐ ܝܠܗ، ܘܪܒܐ ܟܪܝܐܝܬ ܡܘܕܝܘܬܘܢ ܓܢܘܟܘܢ ܘܒܘܬ ܥܒܘܕܝܬܘܟܘܢ ܓܘ ܫܘܬܦܘܬܐ ܚܕܟܡܐ ܚܒܪ̈ܢܐ ܐܡܝܪܝܬܘܢ. ܐܕܝܐ ܛܠܒܢ ܡܢܘܟܘܢ ܚܕܟܡܐ ܡܕܟܪܝܬܘܢ ܓܘ ܫܘܬܦܘܬܐ، ܐܚܬܘܢ ܐܕܝܐ ܡܘܕܝ ܥܒܘܕܝܬ̈ܐ ܐܝܬܠܘܟܘܢ. ܐܝܟ ܕܐܡܝܪܢ ܫܘܬܦܘܬܐ ܫܘܬܐܣܬܐ ܝܗܘܐ ܩܕܡ 100 ܫܢ̈ܐ ܩܐ ܗܝܪܬܐ ܐܬܝܢ̈ܐ ܕܝܗܘܐ ܒܐܬܝܐ ܡܢ ܐܝܪܢ، ܡܢ ܬܘܪܟܝܐ، ܡܢ ܟܠܗ ܕܘܟܢ̈ܐ ܕܐܬܘܪ̈ܝܐ ܕܝܗܘܐ ܚܝܐ ܓܘܗ. ܟܐ ܗܝܪܐ ܗܘܐ ܠܗܘܢ ܒܟܠ ܐܘܪܚܐ. ܡܫܟܚܐ ܗܘܐ ܠܗܘܢ ܒܬܘܢ̈ܐ، ܡܫܟܚܐ ܗܘܐ ܠܗܘܢ ܫܘܠܢ̈ܐ، ܗܠ ܫܬܐܣܝ ܗܘܘ ܘܟܠܝ ܗܘܘ ܥܠ ܐܩܠܝܗܝ. ܐܝܐ ܫܘܬܦܘܬܐ ܗܘܝܬܐ ܝܠܗ ܡܢ ܕܐܢܝ ܐܬܘܪ̈ܝܐ ܕܐܬܝܢ̈ܐ ܚܕܬ̈ܐ. ܘܟܠ ܐܢܝ ܫܢ̈ܐ ܐܚܪ̈ܝܐ ܟܐ ܥܒܕܚ ܡܘܫܬܘܝܬ̈ܐ ܠܡܬܝܬܐ ܕܐܝܩܪܐ ܩܐ ܟܠ ܐܬܘܪܝܐ ܕܝܠܗ ܚܫܝܚܐ ܡܬܒܚ ܐܝܩܪܐ ܥܠܗ. ܐܢ ܕܘܟܬܘܪ ܝܠܗ، ܐܢ ܡܠܦܢܐ ܝܠܗ، ܟܠ ܡܢܕܝ ܕܝܠܗ، ܥܒܕܚ ܠܗ ܡܫܬܘܬܐ، ܝܗܘܐ ܠܗ ܪܒܐ ܐܢܫ̈ܐ. ܥܒܪ ܚܕ ܥܕܢܐ ܒܣܡܬܐ ܐܘܦ ܝܕܥܚ ܠܗ ܐܘܐ ܐܢܫܐ ܡܢܝ ܝܠܗ، ܡܘܕܝ ܝܠܗ، ܘܡܕܥ ܠܗ ܓܢܗ ܩܐ ܒܢܝ̈ ܐܘܡܬܐ. ܚܝܝܬܘܢ. ܪܒܐ ܫܦܝܪܐ ܫܘܠܐ ܥܒܕܬܘܢ ܘܚܕܟܡܐ ܡܢ ܕܐܢܝ ܚܘܪܙܐ ܚܙܝܬܐ ܝܘܢ ܐܕܝܐ ܒܐܘܪܚܐ ܕinternet. ܪܒܐ ܗܣܢܝ ܝܠܗ ܘܒܘܫ ܙܘܕܐ ܒܝܕܥܝܐ ܝܘܚ ܒܘܬ ܐܘܕܠܐ ܘܐܢܝ ܚܘܪܙܐ ܡܨܠܘܝܐ ܝܢܐ. ܚܝܝܬܘܢ ܟܠܘܟܘܢ ܟܕ ܐܗܐ ܫܘܠܐ ܫܦܝܪܐ ܕܥܒܕܬܘܢ. ܐܝܢܐ ܢܝܫܐ ܕܐܗܐ ܬܦܩܬܐ ܕܐܕܝܘܡ، ܐܗܐ ܬܦܩܬܐ ܕܝܢ ܩܕ ܥܒܕܐ ܝܘܚ ܥܡ ܡܝܩܪܐ ܐܕܘܪܕ، ܠܐ ܝܠܗ ܗܡܙܡܚ ܒܘܬ ܫܘܬܦܘܬܐ ܕܩܕ ܝܠܗ ܓܘ ܡܕܝܢܬܐ ܕܫܝܟܓܘ. ܢܝܫܢ ܝܠܗ ܗܡܙܡܚ ܒܘܬ ܒܝܬܘܬܐ ܕܡܝܩܪܐ ܐܕܘܪܕ، ܒܘܬ ܐܨܠܘܟܘܢ، ܒܘܬ ܫܪܫܘܟܘܢ، ܡܝܩܪܐ ܐܕܘܪܕ، ܒܘܬ ܬܫܥܝܬܐ ܕܒܝܬܘܬܘܟܘܢ. ܐܕܝܐ ܛܠܒܢ ܡܢܘܟܘܢ ܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܪܒܐ ܩܕܡܬܐ ܒܘܬ ܬܫܥܝܬܐ ܕܒܝܬܘܬܐ ܕܝܘܟܘܢ، ܣܒܒ ܐܝ ܝܠܗ، ܠܐ ܝܠܗ ܐܚܟܝ ܬܫܥܝܬܐ ܕܒܝܬܘܬܐ ܕܝܘܟܘܢ، ܝܠܗ ܬܫܥܝܬܐ ܕܐܘܡܬܐ. ܦܩܕܘܢ ܡܝܩܪܐ ܐܕܘܪܕ. ܒܝܬܘܬܐ ܕܦܛܪܝܪܟܐ ܡܪܝ ܫܡܥܘܢ، ܒܝܬܘܬܐ ܫܡܥܘܢܝܬܐ. ܗܘ ܦܛܪܝܪܟܐ ܩܕܡܝܐ ܕܝܗܘܐ ܡܢ ܕܐܗܐ ܒܝܬܘܬܐ ܝܗܘܐ ܓܘ ܡܕܝܢܬܐ ܕܐܪܒܝܠ. ܓܘ ܐܪܒܝܠ ܫܢܬܐ ܕ1318. ܝܗܘܐ ܦܛܪܝܪܟܐ ܩܕܡܝܐ ܡܢ ܕܐܗܐ ܒܝܬܘܬܐ، ܝܗܘܐ ܫܡܗ ܡܪܝ ܛܝܡܬܝܘܣ. ܬܠܬܐ ܦܛܪܝܪܟܐ ܩܝܡܐ ܝܢܐ ܓܘ ܐܪܒܝܠ. ܐܚܘܠܬܐ ܠܐ ܝܗܘܐ ܒܣܝܡܐ. ܡܢ ܬܡܐ ܦܠܛܐ ܝܢܐ ܒܪܚܫܐ ܝܢܐ ܠܐܠܩܘܫ. ܓܘ ܐܠܩܘܫ ܩܘܪܒܐ ܠ300 ܫܢ̈ܐ ܓܘ ܐܠܩܘܫ ܝܢܐ ܗܘܝܐ. ܗܠܒܬ ܐܝܡܢ ܡܢܝܚ ܗܘܐ ܚܕ ܦܛܪܝܪܟܐ، ܒܪܘܢܐ ܕܐܚܘܢܗ ܝܢ ܐܚܘܢܗ ܟܐ ܫܩܠ ܗܘܐ ܠܗ ܗܝ ܙܡܝܢܘܬܐ. ܫܢܬܐ ܕ1690، ܗܘܐ ܠܗ ܚܕ ܕܘܪܫܐ ܐܝܡܢ ܕܦܛܪܝܪܟܐ ܡܘܢܝܚ ܠܗ ܒܝܠ ܬܪܝ ܐܚܘܢܘ̈ܬܐ. ܐܘܐ ܐܡܝܪܗ ܒܪܘܢܝ ܦܐܫ ܦܛܪܝܪܟܐ، ܐܘܐ ܐܡܝܪܗ ܒܪܘܢܝ ܦܐܫ ܦܛܪܝܪܟܐ. ܩܝܡ ܠܗܘܢ، ܣܝܡ ܠܗܘܢ ܬܪܝ ܦܛܪܝܪܟܐ. ܚܕ ܐܢܐ ܦܝܫ ܠܗ ܓܘ ܐܠܩܘܫ، ܘܐܚܪܢܐ ܡܛܐ ܠܗ ܚܫ ܠܗ ܠܐܘܢ ܟܘܠܦܬܗ، ܡܛܐ ܠܗܘܢ ܠܡܬܐ ܕܕܙܢܝ̈ܐ، عشيرة ܕܝܗܘܐ ܕܝܙܢ، ܦܝܫ ܠܗܘܢ ܒܫܢ̈ܐ ܬܡܐ، ܚܪܬܐ ܣܩ ܠܗܘܢ ܛܘܪ̈ܢܐ، ܡܛܐ ܠܗܘܢ ܗܟܪ̈ܐ، ܡܛܐ ܠܗܘܢ ܠܒܪܘܪ. ܓܘ ܒܪܘܪ ܐܝܬ ܗܘܐ ܚܕ ܡܬܐ ܫܡܗ ܩܘܫܢܘܣ. ܡܬܐ ܫܦܝܪܬܐ ܝܗܘܐ، ܐܝܠܢ̈ܐ، ܢܗܪ̈ܘܬܐ، ܫܩܝܬ̈ܐ ܕܡܝ̈ܐ ܐܝܬ ܗܘܐ ܓܘܗ. ܪܒܐ ܠܚܡ ܠܗ ܩܐܠܗ ܩܕ ܫܬܐܣܝ ܗܘܘ ܬܡܐ. ܘܫܒܘܩ ܡܢ ܕܐܝܢ، ܝܗܘܐ ܩܘܪܒܐ ܠܥܫܝܪܬܐ ܐܚܪܢܐ ܩܕ ܐܙܠܝ ܗܘܘ، ܝܗܘܐ ܩܘܪܒܐ ܠܐܘܪܡܝ ܘܣܠܡܣ. ܐܢܝ ܟܠ ܫܢܬܐ ܐܙܠܝ ܗܘܘ ܣܚܒܪܝ ܗܘܘ ܠܗܘܢ ܐܢܝ ܕܘܟܢ̈ܐ ܕܡܪܥܝܬܐ ܘܡܠܬ. ܐܝܐ ܒܪܘܪ ܝܗܘܐ ܩܘܪܒܐ ܠ20 ܡܬܘܬ̈ܐ ܝܗܘܐ ܓܘ ܕܐܝܐ ܒܪܘܪ. ܚܕ ܡܢ ܡܬܐ ܝܗܘܐ ܩܘܫܢܘܣ، ܝܗܘܐ ܩܘܫܢܘܣ، ܬܪܩܘܢܝܣ، ܚܘܪܢܝܣ، ܚܢܢܝܣ، ܐܝܬ ܗܘܐ ܐܩܘܢܝܣ ܘܣܘܪܝܢܝܣ، ܫܡܘܢܝܢܝܣ ܘܚܪܘܣ، ܣܝܒܝܢܐ، ܛܪܡܠ، ܚܓܓ، ܟܝܓܪ، ܟܪܡܐ، ܐܣܦܢ ܘܐܘܪܕ. ܐܢܝ ܟܠܗ ܡܬܘܬ̈ܐ ܣܡܐ ܙܘܕܐ ܡܬܘܝܚ ܒܠܐ ܝܢܐ ܩܐ ܦܪܩܬܐ ܝܢܐ ܣܡܟܬ. ܐܟܐ ܡܬ ܩܘܫܢܘܣ، ܬܪܩܘܢܝܣ، ܚܢܢܝܣ، ܗܕܟܐ ܕܐܟܝ ܝܠܗ ܐܬܝܐ، ܐܝܢܐ ܩܐ ܟܠܗ ܦܪܩܬܐ ܝܢܐ ܐܝܐ ܣܡܟܬ ܐܝܬ. ܫܘܬܐܣ ܠܗܘܢ ܒܡܪܝ ܫܡܥܘܢ ܬܡܐ. ܦܛܪܝܪܟܐ ܩܕܡܝܐ ܗܘܐ ܠܗ ܡܢ ܕܗܝ ܒܝܬܘܬܐ ܝܗܘܐ ܡܪܝ ܝܘܐܠܐ. ܫܢܬܐ ܕ1690 ܝܗܘܐ ܦܛܪܝܪܟܐ، ܗܠ ܫܢܬܐ ܕ1692. ܐܚܪܢܐ ܒܬܪ ܗܕܟ ܐܘ ܕܝܠܗ ܡܢܝܘܚܐ ܒܐܬܝܐ ܝܠܗ ܒܫܩܠܐ ܫܘܦܐ. ܒܐܬܝܐ ܝܠܗ ܒܫܩܠܐ ܫܘܦܐ، ܘܐܚܪܝܐ ܝܗܘܐ ܣܗܕܐ ܕܐܘܡܬܐ ܡܪܝ ܝܫܘܥ ܫܡܥܘܢ. ܐܢܝ ܦܝܫܢ̈ܐ ܕܐܠܩܘܫ، ܐܘܦ ܐܢܝ، ܐܘܦ ܐܢ ܦܛܪܝܪܟܐ ܕܐܝܬ ܡܕܢܚܐ ܝܗܘܐ. ܐܚܟܝ ܐܘܢ ܡܪܥܝܬܗ ܝܗܘܐ ܟܠܗ ܕܫܬܐ ܕܢܝܢܘܐ، ܡܢ ܐܠܩܘܫ ܘܟܠܗ ܐܢܝ ܡܬܘܬ̈ܐ ܘܡܘܨܠ. ܐܘܢ ܟܐ ܚܟܡ ܗܘܐ ܠܕܐܢܝ ܡܬܘܬ̈ܐ، ܡܪܝ ܫܡܥܘܢ ܕܝܗܘܐ ܓܘ ܩܘܫܢܘܣ ܟܐ ܚܟܡ ܗܘܐ ܠܕܐܢܝ ܐܝܟ ܟܠܗ ܥܫܝܪܬܐ، ܟܠܗ ܐܢܝ ܡܬܘܬ̈ܐ، ܟܠܗ ܐܘܢ ܝܗܘܐ ܣܠܡܣ، ܐܘܪܡܝ ܟܠܗ. ܐܘܦ ܓܘ ܐܠܩܘܫ، ܐܝܡܢ ܡܢܝܚ ܗܘܐ ܚܕ ܕܢܐ، ܟܐ ܫܩܠ ܗܘܐ ܠܗ ܐܚܪܢܐ ܒܫܘܦܐ. ܗܠ ܫܢܬ 1840 ܒܠܟܬ. ܐܝܬ ܗܘܐ ܫܢܬ 1820، ܦܛܪܝܪܟܐ ܕܝܗ ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܒܬܪ 20 ܫܢ̈ܐ ܫܡܗ ܝܗܘܐ ܡܪܝ ܝܘܚܢܢ. ܒܬܪ 20 ܫܢ̈ܐ ܩܝܡ ܠܗ ܗܘܐ ܠܗ ܩܬܘܠܝܩܝܐ. ܫܒܝܩ ܠܗ ܥܕܬܐ ܕܡܕܢܚܐ، ܗܘܐ ܠܗ ܩܬܘܠܝܩܝܐ، ܘܫܘܪܐ ܠܗ ܪܘܡܐ ܡܘܬܒ ܠܗ ܫܡܐ ܐܠܗ ܟܠܕܝ̈ܐ. ܫܡܐ ܟܠܕܝ̈ܐ ܠܝܬ ܗܘܐ، ܡܘܬܒ ܠܗ ܫܡܐ ܟܠܕܝ̈ܐ ܩܕ ܦܝܫܝ ܦܪܝܫܐ ܡܢ ܐܬܘܪ̈ܝܐ. 1840 ܗܕܟܐ ܡܢܕܝ. 20 ܫܢ̈ܐ ܝܗܘܐ ܥܕܬܐ ܕܡܕܢܚܐ. ܕܐܘܐ ܡܪܝ ܝܘܚܢܢ، 20 ܫܢ̈ܐ ܐܚܪ̈ܝܐ ܗܘܐ ܠܗ ܩܬܘܠܝܩܝܐ. ܐܚܪܢܐ ܒܐܬܝܐ ܒܬܪ ܡܢܗ ܐܚܪ̈ܢܐ ܗܠ ܐܕܝܐ. ܗܠܒܬ ܐܘܦ ܐܢܝ ܒܝܬܘܬܐ ܦܪܩ ܠܗ، ܐܢܝ ܩܪܝܘܢ ܒܐܒܘܢܐ، ܦܪܩ ܠܗ ܐܘܦ ܐܢܝ ܒܝܬܘܬܐ، ܐܬܐ ܠܗܘܢ ܐܚܪ̈ܢܐ ܫܘܪܐ ܠܗܘܢ ܒܫܩܠܐ ܐܘܐ ܫܘܦܐ. ܩܝܡܐ ܝܢܐ 23 ܦܛܪܝܪܟܐ ܡܢ ܕܐܗܐ ܒܝܬܘܬܐ. ܡܪܝ ܫܡܥܘܢ ܝܗܘܐ ܐܚܪܝܐ، ܝܗܘܐ ܦܛܪܝܪܟܐ ܕ23. ܘܦܠܝܚܐ ܝܢܐ ܘܓܘܢܓܪܐ ܝܢܐ ܘܥܓܙܐ ܝܢܐ ܘܥܝܢܝܗܝ ܚܙܝܬܐ ܝܢܐ ܟܠ ܐܢܝ ܫܢ̈ܐ. ܓܘ ܦܠܫܐ، ܓܘ ܕܐܢܝ ܕܝܢܐ ܒܘܫ ܚܝܠܘ، ܝܥܢܝ، ܝܗܘܐ ܒܝܬܘܬܐ ܕܦܛܪܝܪܟܐ، ܒܝܬܘܬܐ ܫܡܥܘܢܝܬܐ. ܐܢܝ ܝܢܐ ܕܝܢܐ ܒܘܫ ܥܓܙܐ ܡܓܕ. ܐܢ ܡܚܘܒܐ ܐܡܪܢ ܚܕܟܡܐ ܒܘܬ ܦܛܪܝܪܟܐ، ܐܡܪܚ ܗܘ ܒܘܫ مشهور ܝܗܘܐ ܣܗܕܐ ܡܪܝ ܒܢܝܡܝܢ. ܐܘܢ ܦܝܫ ܠܗ ܩܛܝܠܐ 1918 ܒܐܝܕܐ ܕܣܡܟܘ. ܟܕ ܐܘܢ 33 ܫܢ̈ܐ ܝܗܘܐ ܥܡܪܗ. ܡܓܕ ܚܕ ܦܠܫܐ، ܚܕ ܐܘܡܬܢܝܐ ܕܒܝܚܐ ܓܢܗ. ܘܐܝܬ ܗܘܐ ܠܗ ܬܪܝ ܚܬܘ̈ܬܐ ܘܐܪܒܥܐ ܐܚܘܢܘ̈ܬܐ. ܐܝܬ ܗܘܐ ܠܗ ܚܬܐ ܝܗܘܐ ܣܘܪܡܐ ܚܢܡ، ܚܬܗ ܐܚܪܬܐ ܝܗܘܐ ܪܘܡܐ. ܐܝܬ ܗܘܐ ܠܗ ܐܚܘܢܐ ܙܝܥܐ، ܕܘܝܕ، ܗܘܪܡܙ ܘܡܪܝ ܦܘܠܘܣ. ܗܘܪܡܙ ܝܗܘܐ ܓܘ ܐܢܩܪܐ، ܓܘ ܬܘܪܟܝܐ، ܒܩܪܝܐ ܬܡܐ. ܐܝܡܢ ܗܘܐ ܠܗ ܕܫܡܢܝܘܬܐ ܒܝܠ ܐܬܘܪ̈ܝܐ ܘܬܘܪܟܝܐ، ܩܡ ܕܒܩܝ ܠܗ. ܩܡ ܕܒܩܝ ܠܗ ܩܐ ܡܪܝ ܗܘܪܡܙ، ܛܠܒ ܠܗܘܢ ܡܢ ܡܪܝ ܫܡܥܘܢ ܘܒܝܬܘܬܐ ܩܕ ܬܣܠܡܝ ܠܗܘܢ ܟܟ̈ܐ، ܢܘܟܘܐ ܩܛܠܝ ܠܗ ܗܘܪܡܙ. ܗܠܒܬ ܠܐ ܩܒܠ ܠܗܘܢ ܒܝܬܘܬܐ ܕܡܪܝ ܒܢܝܡܝܢ، ܐܡܝܪܗܘܢ ܐܚܘܢܢ ܚܕ ܕܢܐ ܝܠܗ. ܚܕ ܐܚܘܢܐ ܝܠܗ، ܡܠܬܐ ܠܐ ܣܦܚ ܠܗ ܒܘܬ ܚܛܪ ܕܐܚܘܢܝ. ܐܚܘܢܝ ܒܥܝܢ، ܥܙܝܙܐ ܝܠܗ، ܐܝܢܐ ܡܠܬܝ ܠܐ ܝܗܒܢ ܒܐܚܘܢܝ. ܘܗܝܓܗ ܡܚܢܘܩ ܐܚܘܢܐ ܗܘܪܡܙ ܓܘ ܡܘܨܠ، ܓܘ ܡܕܝܢܬܐ ܕܡܘܨܠ، ܩܡ ܥܝܢܐ ܕܟܠܗ ܐܢܫ̈ܐ ܡܚܢܘܩ ܐܚܘܢܐ ܬܡܐ. ܒܐܬܝܐ ܝܠܗ ܒܬܪ ܡܪܝ ܒܢܝܡܝܢ، ܒܬܪ ܕܝܠܗ ܦܝܫܐ ܩܛܝܠܐ، ܒܐܬܝܐ ܝܠܗ ܐܚܘܢܗ ܡܪܝ ܦܘܠܘܣ. ܐܘܢ ܚܕܟܡܐ ܡܪ̈ܥܢܐ ܝܗܘܐ، ܘܠܐ ܒܥܝ ܗܘܐ ܗܘܝ ܗܘܐ ܦܛܪܝܪܟܐ. ܐܝܢܐ ܥܫܝܪܬܐ ܒܚܝܠܐ ܥܒܕ ܠܗܘܢ ܓܪܓ ܗܘܐ ܦܛܪܝܪܟܐ. ܗܘܐ ܠܗ ܦܛܪܝܪܟܐ ܩܐ ܬܪܝ ܫܢ̈ܐ، ܘܡܘܢܝܚ ܗܘܐ ܠܗ. ܫܘܦܗ ܗܠ ܗܘ ܡܢܕܝ ܡܢܕܪܫ ܐܬܐ ܠܗ ܡܪܝ ܐܝܫܝ ܫܡܥܘܢ، ܐܘ ܕܝܗܘܐ 12 ܫܢ̈ܐ ܥܡܪܗ، ܗܘܐ ܠܗ ܦܛܪܝܪܟܐ ܩܐ ܡܬܚܐ ܕ55 ܫܢ̈ܐ. ܗܠܒܬ ܪܒܐ ܝܢܐ ܥܓܙܐ ܘܒܥܕܢܐ ܕܦܠܫܐ ܦܪܡܢ ܣܡܝܠܐ ܡܪܝ ܫܡܥܘܢ ܦܝܫܐ ܝܗܘܐ ܕܒܝܩܐ. ܦܝܫܐ ܝܗܘܐ ܕܒܝܩܐ ܓܘ ܐܝܟ ܕܘܣܚ، ܝܢܐ ܓܘ YMCA ܘܡܬܘ. ܒܐܬܝܐ ܝܢܐ ܒܬܦܩܐ ܝܢܐ ܒܝܗ، ܬܦܩܐ ܝܠܗ ܒܝܗ ܘܙܝܪ ܓܘܢܝܐ، ܐܡܪܐ ܝܠܗ ܩܐܠܗ ܐܢܝ ܡܢܕܝܢ̈ܐ ܕܝܬ ܥܒܕܐ ܝܢܐ ܚܝܢܘܬܐ. ܐܡܝܪܗ ܚܝܢܘܬܐ ܩܡ ܥܝܢܘܟܘܢ ܝܢܐ ܚܝܢܘܬܐ، ܐܝܢܐ ܩܐ ܡܠܬܝ ܠܐ ܝܢܐ ܚܝܢܘܬܐ، ܝܢܐ ܐܘܡܬܢܝܘܬܐ. ܘܥܒܕܐ ܝܢܐ ܒܝܬܘܬܐ، ܘܥܒܕܐ ܝܢܐ ܣܘܪܓܘܢ، ܣܘܪܓܘܢ ܩܐ ܩܘܦܪܘܣ. ܦܝܫܐ ܝܢܐ ܒܠܟܐ ܙܘܕܐ ܡܢ 10 ܫܢ̈ܐ ܓܘ ܩܘܦܪܘܣ. ܐܡܐ ܒܚܙܝܐ ܝܢܐ ܐܚܘܠܬܐ ܝܠܗ ܨܦܝܝ، ܠܝܬ ܗܘܐ ܠܗܘܢ ܪܚܩܐ ܡܢ ܐܢܫ̈ܐ، ܡܢ ܚܙܡܢ̈ܐ، ܡܢ ܒܢܝ̈ ܐܘܡܬܐ، ܓܘ ܚܕ ܐܬܪܐ ܢܘܟܪܝܐ، ܠܐ ܠܫܢܐ ܠܐ ܗܝܟ ܡܢܕܝ. ܚܪܬܐ ܒܬܪ ܕܐܢܝ ܫܢ̈ܐ ܒܪܚܫܐ ܝܢܐ، ܒܐܬܝܐ ܝܢܐ ܠܐܡܪܝܟܐ. ܘܗܠ ܐܕܝܐ ܚܡܪܬ ܐܢܝ ܫܢ̈ܐ ܐܚܪ̈ܝܐ ܡܘܢܝܚ ܠܗܘܢ ܟܠܗ ܐܚܘܢܘ̈ܬܐ ܕܡܪܝ ܫܡܥܘܢ ܘܚܡܫܐ ܚܬܘ̈ܬܗ ܓܘ ܟܠܝܦܘܪܢܝܐ. ܝܠ̈ܐ، ܢܘܓ̈ܐ، ܐܕܝܐ ܐܝܬ؟ ܐܝܬܠܗܘܢ ܒܢܬ̈ܐ، ܠܝܬܠܗܘܢ ܐܘܪ̈ܙܐ ܢܘܓ̈ܐ. ܒܢܬ̈ܐ ܝܢܐ. ܐܝܐ ܝܗܘܐ ܚܕ ܡܢܕܝ ܙܥܘܪܐ ܒܘܬ ܡܪܝ ܒܢܝܡܝܢ. ܘܗܠܒܬ ܝܠܗ ܡܪܝ ܫܡܥܘܢ ܐܝܬ ܪܒܐ ܩܐ ܗܩܘܝܐ، ܐܝܢܐ ܚܕ ܡܢܕܝ ܙܥܘܪܐ ܐܢ ܒܥܝܬ ܕܐܡܪܢܘܟܘܢ ܒܣ ܡܪܝ ܫܡܥܘܢ. ܦܩܕܘܢ. ܡܪܝ ܐܝܫܝ ܫܡܥܘܢ ܦܝܫܠܗ ܝܠܝܕܐ ܓܘ ܡܬܐ ܕܩܘܟܢܣ، ܓܘ ܗܟܪܝ، ܐܬܪܐ ܕܬܘܪܟܝܐ، ܫܢܬܐ 1908. ܒܒܘܗ ܝܗܘܐ ܪܒ ܚܝܠܐ، ܕܘܝܕ ܫܡܥܘܢ، ܐܚܘܢܐ ܕܓܢܒܪܐ ܕܣܗܕ̈ܐ ܡܪܝ ܒܢܝܡܝܢ ܫܡܥܘܢ. ܝܡܗ ܝܗܘܐ ܐܣܬܪ ܚܢܢܝܫܘܥ، ܚܬܐ ܕܡܝܛܪܦܘܠܝܛܐ ܡܪܝ ܝܘܣܦ ܛܘܒܢܐ. ܐܝܬ ܗܘܐ ܠܗ ܐܚܘܢܘ̈ܬܐ، ܬܝܕܘܪܘܣ ܘܣܪܓܘܢ، ܘܚܡܫܐ ܚܬܘ̈ܬܐ. ܝܠ̈ܐ، ܢܘܓ̈ܐ، ܐܕܝܐ ܐܝܬ؟ ܦܠܪܘܢ، ܘܪܕܝܐ، ܥܡ ܣܪܓܝܢܐ. ܒܫܡܢ ܕܐܡܪܢ ܐܘܦ ܚܕ ܡܢܝܗܝ ܠܐ ܝܠܗ ܦܝܫܐ ܗܕܝܐ. ܦܝܫܠܗ ܣܝܡܐ ܦܛܪܝܪܟܐ ܫܢܬܐ 1920، ܡܢ ܒܬܪ ܫܘܢܝܐ ܕܐܚܘܢܗ ܡܪܝ ܦܘܠܘܣ ܫܡܥܘܢ، ܘܟܕ ܝܗܘܐ 12 ܫܢ̈ܐ ܥܡܪܗ. ܫܢܬܐ ܕ1975، ܬܫܪܝܢ ܬܪܝܢܐ، ܫܩܠ ܠܗ ܟܠܝܠܐ ܕܣܗܕܘܬܐ ܓܘ ܟܠܝܦܘܪܢܝܐ. ܟܠ ܫܢ̈ܐ ܕܚܝܘܗ ܦܠܝܫܐ ܝܠܗ، ܘܦܠܝܚܐ ܝܠܗ، ܘܟܠܫܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ ܗܠ ܕܗܘ ܝܘܡܐ ܐܚܪܝܐ ܕܚܝܘܗ. ܩܨܬ ܕܐܘܡܬܢ ܕܪܝܫܐ ܝܠܗ ܪܒܐ ܓܗ̈ܐ ܓܘ League of Nations، ܓܘ United Nations. ܗܡܫܐ ܚܝܫܐ ܝܠܗ ܬܡܐ ܕܪܝܫܐ ܝܠܗ ܩܨܬ. ܝܐ ܪܒ، ܡܢܝ ܗܠ ܐܕܝܐ ܡܢ ܕܐܢܝ ܐܘܡܬܢܝ̈ܐ، ܝܢ ܐܢܫ̈ܐ ܕܥܕܬܢ، ܝܢ ܓܒܢ، ܚܝܫܐ ܝܠܗ ܠUnited Nations ܕܪܝܫܐ ܐܝܐ ܩܨܬ؟ ܓܘܘܒ ܝܠܗ ܐܘܦ ܚܕ. ܘܗܠ ܐܕܝܐ. ܡܪܝ ܫܡܥܘܢ، ܐܢ ܟܠܝܗܝ ܡܐ ܗܘܢ ܗܡܙܘܡܐ ܒܘܬ ܫܘܠܢ̈ܗ ܘܥܒܕܝܬ̈ܗ، ܠܐ ܦܪܩܐ. ܬܐܪܝܟܗ ܝܠܗ ܬܐܪܝܟ ܡܠܝܐ ܡܢ ܓܢܒܪܘܬܐ ܘܡܢ ܐܘܡܬܢܝܘܬܐ. ܠܐ ܐܚܟܝ ܐܘܢ ܘܟܠܗ ܒܝܬܘܬܗ ܕܝܢܐ ܕܒܝܚܐ ܓܢܝܗܝ ܩܐ ܕܐܗܐ ܡܠܬ. ܡܝܩܪܐ ܐܕܘܪܕ، ܒܝܕܥܝܐ ܝܘܢ ܩܕ ܦܝܫܐ ܝܠܗ ܒܘܣܡܢܐ ܚܕ ܟܬܒܐ ܒܝܕ ܡܝܩܪܬܐ ܟܠܝܪ ܝܥܩܘܒ ܡܢ ܐܬܪܐ ܕܦܪܢܣܐ ܒܘܬ ܣܘܪܡܐ ܚܢܘܡ. ܟܬܒܐ ܝܠܗ ܒEnglish، ܠܫܢܐ ܕEnglish. ܫܒܘܩ ܡܢ ܕܐܗܐ ܟܬܒܐ، ܐܝܬ ܚܕ ܡܢܕܝ ܐܚܪܢܐ، ܚܕ ܬܫܥܝܬܐ ܝܢ ܚܕ ܟܬܒܐ ܐܚܪܢܐ ܩܕ ܗܠ ܐܕܝܐ ܦܝܫܐ ܝܢܐ ܒܘܣܡܢܐ؟ ܐܝܬ ܚܕ ܟܬܒܐ ܦܝܫܐ ܝܠܗ ܟܬܝܒܐ ܒܝܕ ܬܝܕܘܪܘܣ، ܐܚܘܢܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ. ܟܬܒܐ ܡܓܕ ܟܠܗ ܐܢܝ ܫܢ̈ܐ ܐܚܪ̈ܝܐ ܡܢ ܒܕܪܚܢ ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܦܝܫܐ ܝܠܗ ܡܘܕܟܪܐ ܟܠ ܡܢܕܝ ܕܝܠܗ ܗܘܝܐ. ܐܘܐ ܟܬܒܐ ܐܝܬ ܡܢܗ، ܝܕܥܢ ܐܝܬ ܡܢܗ ܙܒܢܝ ܡܢ ܕܐܘܐ ܟܬܒܐ. ܐܝܬ ܐܘܐ ܟܬܒܐ ܐܚܪܢܐ ܕܝܠܗ ܡܘܠܚܡܬܗ ܐܝܐ ܦܪܢܣܝܬܐ، ܙܘܓܗ ܝܠܗ ܐܬܘܪܝܐ، ܐܘܐ ܝܠܗ ܒܣ ܣܘܪܡܐ ܚܢܘܡ. ܟܬܒܐ ܡܓܕ ܐܢܫܐ، ܟܠ ܐܢܫܐ ܩܪܝ ܠܗ. ܟܠ ܐܢܫܐ ܩܪܝ ܠܗ، ܐܢ ܟܠ ܚܝܠ ܕܗܘܝ ܠܗ ܠܐ ܒܣܡܬܐ، ܩܪܝ ܠܗ ܐܘܐ ܟܬܒܐ، ܝܕܥ ܠܗ ܕܘܙܘܬܐ ܘܗܩܘܬܐ ܡܘܕܝ ܝܠܗ، ܚܝܠܗ ܡܓܕ ܦܝܫܝ ܫܘܚܠܦܐ 100 ܓܘ 100. ܐܢܐ ܬܦܩ ܠܝ ܒܕܐܝܐ ܟܬܒܬܐ، ܘܒܝܕܥܝܐ ܝܗܘܐ، ܝܥܢܝ ܒܝܬܘܬܐ ܕܡܪܝ ܫܡܥܘܢ، ܬܦܩܬܐ ܝܠܗ ܒܝܗ، ܚܫܬܐ ܝܠܗ ܟܠܝܦܘܪܢܝܐ، ܘܟܬܒܐ ܪܒܐ ܡܓܕ ܐܢܢܩܝܐ ܝܠܗ ܕܐܢܫܐ ܩܪܝ ܠܗ. ܪܒܐ ܨܦܝܝ. ܐܚܢܢ ܬܦܝܩܚ ܗܘܐ ܥܡ ܡܝܩܪܬܐ، ܒܪܬ ܙܘܓܐ ܕܡܝܩܪܐ ܦܪܘܦܣܘܪ ܝܥܩܘܒ، ܓܘ ܐܬܪܐ ܕܐܪܡܢܝܐ، ܠܐܟܐ ܠܙܡ ܠܡܕܟܘܪܐ، ܠܐܟܐ ܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܚܢܢ ܥܡ ܡܝܩܪܐ ܐܕܘܪܕ ܬܦܝܩܚ ܗܘܐ ܫܢܬܐ 2015، ܩܐ 100 ܫܢ̈ܐ ܕܩܛܠ ܥܡܐ ܓܘ ܐܬܪܐ ܕܐܪܡܢܝܐ. ܩܘܪܒܐ ܕ14 ܦܪ̈ܨܘܦܐ ܗܝ ܐܬܝܐ ܝܬܘܢ ܗܘܐ ܠܐܬܪܐ ܕܐܪܡܢܝܐ ܒܚܫܒܢ، ܘܪܒܐ ܨܦܝܝ ܥܕܢܐ ܡܘܥܒܪܢ ܥܡܘܟܘܢ، ܪܒܐ ܚܕܝ ܠܢ ܒܝܕ ܦܩܬܐ ܒܝܘܟܘܢ، ܕܡܓܕ ܪܒܐ ܣܘܕܢ̈ܐ ܝܘܡܢ̈ܐ ܗܘܐ، ܐܢ ܝܘܡܢ̈ܐ ܕܩܕ ܡܘܪܐ ܠܢ ܡܘܕܠܐ ܘܣܘܚܒܪܐ ܠܢ ܡܬܘ̈ܬܐ ܕܐܬܘܪ̈ܝܐ ܘܫܘܪܟ ܠܢ ܓܘ ܚܘܪܙܐ ܕܩܕ ܝܗܘܐ ܓܘ ܡܕܝܢܬܐ ܕܝܪܝܘܢ ܩܐ 100 ܫܢ̈ܐ ܕܩܛܠ ܥܡܐ. ܪܒܐ ܒܚܕܝܐ ܝܘܢ ܩܕ ܐܚܢܢ ܗܝ ܥܕܢܐ ܐܬܐ ܠܢ ܠܐܬܪܐ ܕܐܪܡܢܝܐ ܘܬܦܩ ܠܢ ܒܝܘܟܘܢ. ܐܢܐ ܨܦܝܝ، ܠܐ ܐܚܟܝ ܐܢܐ، ܟܠ ܐܢ 14 ܓܢܬ̈ܐ ܕܝܗܘܘ ܡܢܢ، ܗܝ ܥܕܢܐ ܒܘܫ ܒܣܡܬܐ ܡܓܕ ܝܘܚ ܡܘܪܐ ܓܘ ܚܝܢ ܝܗܘܐ ܐܗܐ ܥܕܢܬܐ ܕܡܘܪܐ ܠܢ ܡܢܘܟܘܢ ܓܘ ܐܪܡܢܝܐ. ܗܘܝܬܘܢ ܒܣܝܡ̈ܐ. ܠܝܬ ܗܘܐ ܠܢ ܗܝܟ ܝܘܠܦܢܐ ܝܢ ܝܕܥܬܐ ܒܣ ܕܐܬܘܪ̈ܝܐ ܕܐܪܡܢܝܐ. ܦܝܫ ܠܢ، ܚܙܝܐ ܠܢ، ܡܘܪܢ ܚܕܐ ܥܕܢܐ ܒܣܡܬܐ ܟܠ ܝܘܡ ܓܘ ܕܐܝܐ ܡܬܐ ܕܐܪܣܢ، ܐܢܫ̈ܐ ܕܡܬܐ ܡܓܕ ܩܡ ܩܒܠܝ ܠܢ ܒܫܝܢܐ ܓܘܪܐ ܘܙܥܘܪܐ. ܥܘܡܪܐ، مدرسة، ܟܠܗ، ܝܥܢܝ ܡܓܕ ܚܕܐ ܥܕܢܐ ܗܝܟ ܠܐ ܡܢܫܚ ܠܗ. ܗܠ ܐܕܝܐ ܐܝܡܢ ܕܚܙܢ ܠܗܘܢ ܐܢܐ ܚܒܪ̈ܘܬܐ، ܐܝܡܢ ܕܚܙܚ ܚܕܕܐ، ܗܡܙܡܬܢ ܝܠܗ ܒܣ ܕܐܢ ܝܘܡܢ̈ܐ. ܘܐܢܬ، ܡܓܕ ܐܢܬ، ܗܘܝܬ ܪܒܐ ܒܣܡܬܐ، ܡܓܕ ܗܘܝܬ ܒܣܡܬܐ. ܐܬܐ ܠܟܝ ܡܢ ܪܘܣܝܐ، ܐܬܐ ܠܟܝ ܠܐܪܡܢܝܐ، ܩܕ ܗܘܝܬ ܗܘܐ ܡܢܢ ܘܫܪܟܬ ܗܘܐ ܥܡܢ، ܘܟܠ ܡܢܕܝ ܓܪܫܬ ܗܘܐ ܠܗ، ܘܩܕ ܡܚܙܝܬ ܗܘܐ ܠܗ ܩܐ ܒܢܝ̈ ܐܘܡܬܢ. ܟܐܒܘ ܗܘܝܬ ܪܒܐ ܒܣܡܬܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܚܢܢ ܘܓܒܘܬܢ ܗܘܐ ܩܕ ܐܗܐ ܫܘܠܐ ܥܒܕܚ ܗܘܐ ܠܗ ܡܣܒܒ ܝܗܘܐ ܡܬܘ̈ܬܐ ܕܝܢ، ܝܗܘܐ 100 ܫܢ̈ܐ ܕܩܛܠ ܥܡܐ ܠܐ ܐܚܟܝ ܕܐܪ̈ܡܢܝܐ، ܐܘܦ ܕܐܬܘܪ̈ܝܐ، ܐܘܦ ܕܥܠܡܐ ܕܝܢ. ܘܐܚܢܢ ܐܝܬܠܢ ܬܡܐ ܩܝܡܬܐ، ܩܕ ܚܫܠܢ ܘܟܠܢ ܡܘܕܠܐ ܚܙܝܐ ܠܢ. ܘܘܓܒܘܬܢ ܗܘܐ ܩܕ ܗܕܟܐ ܝܘܡܐ ܗܘܚ ܗܘܐ ܬܡܐ ܘܗܕܟܐ ܝܘܡܐ ܫܪܟܚ ܗܘܐ ܓܘ ܕܐܢܝ ܚܘܪܙܐ ܕܩܕ ܥܒܝܕܐ ܠܗܘܢ ܬܡܐ ܓܘ ܡܬܘ̈ܬܢ ܘܓܘ ܡܕܝܢܬܐ ܕܝܪܝܘܢ. ܘܬܦܩܬܐ ܒܝܘܟܘܢ ܪܒܐ ܣܘܕܢܬܐ ܗܘܐ، ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܘܐܢܐ ܗܠ ܐܕܝܐ ܐܝܬ ܠܝ ܝܗܒܠܬܐ ܫܩܠܬܐ ܡܢ ܪܒܐ ܡܢ ܕܐܢܝ ܐܬܘܪ̈ܝܐ ܕܐܪܡܢܝܐ. ܝܗܒܠܬܐ ܡܘܚܕܠܐ ܓܘ Facebook ܗܡܫܐ. ܒܠܟܐ ܕܚܕ ܝܘܡܐ ܐܚܪܢܐ ܬܦܩܚ ܬܡܐ ܡܘܕܠܐ. ܡܪܝܐ ܡܢܬܐ، ܐܢܐ ܐܡܪܢ ܩܐ ܕܐܝܐ group ܕܝܢ، ܕܝܘܚ ܦܚܝܫܐ، ܝܡܢ ܐܢܐ ܗܡܫܐ ܗܙܪ ܝܘܢ، ܩܕ ܚܕ ܝܘܡܐ ܐܚܪܢܐ ܐܙܠܚ ܬܦܩܚ، ܠܐ ܐܚܟܝ ܒܐܪܡܢܝܐ، ܐܘܦ ܒܡܬܐ ܕܐܘܪܡܝ ܕܝܠܗ ܓܘ ܪܘܣܝܐ. ܒܥܝܢ ܚܙܚ ܠܗ، ܫܡܥܚ ܪܒܐ ܒܣܘ، ܫܪܐ ܪܒܐ ܒܣܝܡܐ ܝܗܘܐ، ܪܒܐ ܝܘܡܢ̈ܐ ܒܠܝܠܐ ܒܝܘܡܐ. ܐܘܦ ܐܢܝ ܒܥܝܚ ܐܙܠܚ ܬܦܩܚ ܒܝܗ ܚܙܚ. ܥܠ ܥܝܢܢ، ܚܕ ܝܘܡܐ ܐܬܝܬܘܢ ܘܪܒܐ ܒܚܕܚ ܕܡܓܕ ܪܫ ܕܪܫܢ، ܐܚܢܢ ܗܡܫܐ ܩܐ ܟܠܗ ܒܚܕܝܐ ܝܘܚ، ܩܐ ܟܠܗ ܐܪܚܐ ܩܕ ܒܐܬܝܐ ܝܢܐ. ܘܠܐ ܝܘܚ ܐܪܚܐ ܩܐ ܐܘܕܠܐ، ܐܚܢܢ ܝܘܚ ܚܕܐ ܐܘܡܬܐ، ܝܘܚ ܚܙܡܢ̈ܐ. ܝܘܚ ܚܕܐ ܐܘܡܬܐ ܦܪܝܫܐ، ܐܝܢܐ ܒܓܡܥܐ ܝܘܚ ܠܐܘܚܕܠܐ. ܒܓܡܥܐ ܝܘܚ ܠܐܘܚܕܠܐ، ܡܢܕܪܫ ܒܝܕܥܝܐ ܝܘܚ ܐܘܚܕܠܐ ܡܢ ܪܫܐ، ܐܝܢܐ ܝܘܚ ܚܕܐ ܐܘܡܬܐ. ܡܝܩܪܐ ܐܕܘܪܕ، ܡܢܕܪܫ ܕܥܪܚ ܥܠ ܕܐܗܐ ܢܝܫܐ ܕܝܢ ܩܕ ܐܕܝܘܡ ܝܘܚ ܒܬܦܩܐ ܥܡܘܟܘܢ. 100 ܫܢ̈ܐ ܩܡ ܗܕܝܐ، ܗܘܡܙܡ ܠܢ ܒܘܬ ܩܛܠ ܥܡܐ. 100 ܫܢ̈ܐ ܩܡ ܗܕܝܐ، ܡܪܝ ܒܢܝܡܝܢ ܝܗܘܐ ܦܛܪܝܪܟܐ، ܘܝܗܘܐ ܦܠܫܐ ܩܕܡܝܐ ܬܒܝܠܝܐ، ܘܐܦ ܗܡܘܢܐ ܝܗܘܐ ܩܕ ܝܣܘܪܐ ܥܡ ܡܠܟܐ ܢܝܩܘܠܐܝ، ܡܠܟܐ ܕܪܘܣܝܐ، ܝܠܗ ܪܒܐ ܐܢܢܩܝܐ، ܘܗܡܘܢܐ ܝܗܘܐ ܩܕ ܡܠܟܐ ܒܬ ܦܪܩ ܠܗ ܐܘܡܬܐ ܐܬܘܪܝܬܐ ܡܢ ܦܠܫܐ ܘܡܢ ܕܐܢܝ ܚܝ̈ܐ ܩܕ ܝܗܘܐ ܓܘ ܐܬܪ̈ܘܬܐ ܕܡܕܢܚܐ. ܘܡܠܟܐ ܦܐܪ ܗܘܐ ܩܐ ܐܬܘܪ̈ܝܐ، ܐܢ ܠܐ ܗܘܝܐ ܗܘܐ revolution، ܐܢ ܡܠܟܐ ܠܐ ܢܦܠ ܗܘܐ. ܒܚܘܫܒܐ، ܐܝ ܐܘܐ ܝܠܗ ܚܘܫܒܐ ܕܝܝ، ܒܚܘܫܒܐ ܕܝܘܟܘܢ، ܡܪܝ ܒܢܝܡܝܢ ܐܢܝ ܬܚܡܢܝܬ̈ܗ ܕܘܙ ܝܗܘܐ ܝܢ ܠܐ، ܩܕ ܒܕܐܗܐ ܐܘܪܚܐ ܒܪܫ ܗܘܐ ܩܕ ܐܝܬ ܠܗ ܝܣܘܪܐ ܥܡ ܡܠܟܐ ܢܝܩܘܠܐܝ؟ ܝܣܘܪܐ ܕܡܪܝ ܒܢܝܡܝܢ ܪܒܐ ܝܗܘܐ ܚܝܠܢܐ ܡܢ ܪܘܣܢܝܐ. ܡܢܕܝ ܩܕܡܝܐ، ܥܕܬܐ ܚܕܟܐ ܩܘܪܒܐ ܝܗܘܐ ܠܐܘܚܕܠܐ، ܥܕܬܘܬܐ ܐܪܬܘܕܘܟܣܝ̈ܐ ܝܗܘܐ، ܘܡܓܕ ܐܚܢܢ ܗܒܝܢ ܝܗܘܐ ܠܪܘܣܢܝܐ. ܗܠ ܒܣܦܪܐ ܝܗܘܐ ܩܕ ܦܘܫܘܢ ܪܘܣܝܐ ܐܬܝܐ ܘܗܝܪܐ. ܗܠ ܐܕܝܐ ܚܕ ܓܗܐ ܡܢ ܚܕ ܐܢܫܐ ܡܪܩܠ، ܝܐܡܪܝ ܗܘܐ ܠܗ ܡܕܝܢܬܐ ܕܪܘܣܝܐ. ܚܒܪܐ ܫܡܥܚ ܠܗ، ܣܒܒ ܗܢ ܒܣܦܪܐ ܘܠܐ ܐܬܝ ܠܗܘܢ، ܠܐ ܐܬܝ ܠܗܘܢ. ܝܐܡܪܝ ܗܘܐ ܠܗ ܡܕܝܢܬܐ ܕܪܘܣܝܐ. ܐܢ ܗܘܐ ܡܓܕ ܐܘܪܘܣܢܝܐ ܐܬܝܐ، ܪܒܐ ܬܦܘܬ ܗܘܝ ܗܘܐ ܩܐ ܕܥܬܝܕ ܕܐܘܡܬܐ. ܡܠܬܢ ܟܠܗ ܝܗܘܐ ܪܒܐ ܐܣܝܪܬܐ ܒܡܪܝ ܒܢܝܡܝܢ. ܝܥܢܝ ܚܫܝ ܗܘܐ ܓܢܝܗܝ ܒܠܐ ܡܪܝ ܒܢܝܡܝܢ ܠܐ ܝܢܐ ܚܕ ܡܢܕܝ. ܐܝܡܢ ܦܝܫܠܗ ܩܛܝܠܐ ܡܪܝ ܒܢܝܡܝܢ، ܡܓܕ ܡܠܬܢ ܥܒܪܗ ܓܘ ܚܕ ܐܗܘܠ ܪܒܐ ܪܒܐ ܠܐ ܨܦܝܝ. ܗܝܒܝܗܝ ܩܛܝܠܐ. ܠܐ ܝܗܘܐ ܗܡܘܢܐ ܩܕ ܐܘܐ ܡܢܕܝ ܗܘܝܐ ܝܠܗ. ܡܥܩܘܠ ܐܢ ܐܢܐ ܓܘ ܕܗܝ ܥܕܢܐ، ܐܢܐ ܒܓܢܝ ܦܪܨܘܦܐܝܬ، ܗܠܒܬ ܠܐ ܝܘܚ ܒܝܕܥܝܐ ܐܗܘܠ ܕܗܝ ܥܕܢܐ ܡܘܕܝ ܝܗܘܐ. ܐܢ ܗܘܢ ܓܘ ܕܗܝ ܥܕܢܐ ܐܡܪܚ ܚܕ ܡܢ ܙܪܒܒܐ ܕܡܪܝ ܒܢܝܡܝܢ ܚܕ ܡܢܕܝ، ܒܐܡܪܢ ܗܘܐ ܩܐ ܡܪܝ ܒܢܝܡܝܢ، ܠܐ ܗܘܝ ܠܘܟ ܦܘܪܘܬܐ ܒܝܗ، ܒܩܘܪܕܝܐ. ܣܒܒ ܐܢܝ ܐܢܫ̈ܐ ܗܕܟܐ ܝܢܐ، ܠܝܬ ܚܒܪܐ ܕܐܘܪܙܐ ܟܣܠܗ، ܚܝܢܘܬܐ ܝܠܗ ܓܘ ܕܡܗ. ܚܝܠܝ ܒܐܡܪܢ ܗܘܐ ܠܗܘܢ ܗܕܟܐ. ܘܡܓܕ ܐܢ ܗܕܟ ܗܘܐ ܠܗ، ܝܥܢܝ ܡܪܝ ܒܢܝܡܝܢ ܦܝܫܠܗ ܩܛܝܠܐ ܚܝܢܘܬܐ ܒܠܐ ܣܒܒ. ܗܠܒܬ ܐܚܢܢ ܗܘܐ ܠܢ ܙܐ ܬܘܪܟܝܐ ܡܘܕܝ ܥܒܕܝ ܗܘܘ. ܬܘܪܟܝܐ ܪܒܐ ܓܗ̈ܐ ܠܐ ܩܝܬܝ ܗܘܘ ܒܝܢ. ܐܝܢܐ ܐܝܡܢ ܕܝܗܘܐ ܩܐ ܩܘܪܕܝܐ ܩܝܬܝ ܗܘܘ ܒܝܢ. ܐܝܡܢ ܬܘܪܟܝܐ ܠܐ ܝܢܐ ܥܒܝܕܐ ܚܕ ܡܢܕܝ، ܕܘܙ. ܩܐ ܩܘܪܕܝܐ، ܝܫܘܥ ܗܘܐ ܩܘܪܕܝܐ ܡܚܝ ܗܘܘ ܠܢ. ܝܥܢܝ ܐܢܝ ܗܘܐ ܟܠܗ ܫܘܠܢ̈ܐ ܥܒܕܝ ܗܘܘ ܠܗܘܢ. ܬܘܪܟܝܐ ܗܘܐ ܝܬܝܒܐ ܡܢ ܥܕܢܐ ܕܒܕܪܚܢ ܕܥܒܝܕܐ ܠܗ ܠܕܝܪ̈ܐ ܘܠܕܙܢܝ̈ܐ ܟܠܗ ܥܒܝܕܐ ܠܗܘܢ، ܠܬܚܘܡܐ، ܟܠܗ ܗܘܐ ܠܗܘܢ ܡܘܕܝ؟ ܚܒܪܐ ܕܬܘܪܟܝܐ ܝܗܘܐ. ܐܢ ܠܐ ܝܗܘܐ ܚܒܪܐ ܕܬܘܪܟܝܐ، ܐܢܝ ܡܨܝ ܗܘܘ ܓܘܓܝ ܗܘܘ ܐܬܝ ܗܘܘ ܡܚܝ ܗܘܘ؟ ܠܐ ܡܨܝ ܗܘܘ. ܦܐ ܐܚܢܢ ܠܐ ܝܘܚ ܓܠܝܛܐ ܕܚܝܫܐ، ܝܥܢܝ ܠܐ ܝܘܚ ܗܘܝܐ ܕܪܩܘܒܠ ܬܘܪܟܝܐ ܡܓܕ، ܠܐ ܝܘܚ ܦܠܝܫܐ ܕܪܩܘܒܠ ܬܘܪܟܝܐ ܗܝܟ ܐܚܢܢ، ܝܥܢܝ ܒܥܕܢܗ. ܐܝܢܐ ܠܐ ܝܘܚ ܗܘܝܐ ܡܢܗ ܩܕ ܥܒܕܚ ܚܒܪܐ ܗܕܟܐ ܥܒܘܕܘܢ، ܗܕܟܐ ܠܐ ܥܒܘܕܘܢ. ܦܐ ܩܡ ܚܫܒܢ ܠܢ ܚܝܢ̈ܐ ܘܥܒܝܕܐ ܠܗܘܢ ܒܪܝܫܢ ܕܥܒܝܕܐ ܠܗܘܢ. ܐܚܢܢ ܡܢ ܗܝܟ ܚܕ ܠܐ ܝܘܚ ܦܠܝܫܐ، ܐܢ ܠܐ ܗܡܙܡܚ ܒܘܬ ܐܬܘܪ ܥܬܝܩܬܐ. ܡܢ ܒܬܪ ܗܕܐ ܠܐ ܝܘܚ ܦܠܝܫܐ، ܠܐ ܝܘܚ ܥܒܝܕܐ ܚܕ ܚܪܒܐ ܡܢܕܝ. ܠܐ ܚܝܢܘܬܐ ܡܘܚܙܝܚ، ܠܐ ܦܠܝܫܚ ܡܢ ܚܕ ܕܢܐ. ܐܢܝ ܗܠ ܐܕܝܐ ܝܗܘܐ ܦܠܫܐ ܡܢܢ، ܘܐܚܢܢ ܠܐ ܝܗܘܚ ܦܠܫܐ. ܒܠܟܐ ܬܡܚ ܠܗ ܓܢܢ ܒܚܕ ܐܘܪܚܐ، ܐܝܢܐ ܠܐ ܦܠܫܚ ܐܚܢܢ ܫܪܚ ܚܕ ܡܢܕܝ ܕܪܩܘܒܠ ܕܐܢܝ ܐܚܪ̈ܢܐ. ܡܝܩܪܐ ܐܕܘܪܕ، ܬܡܠ ܐܝܡܢ ܕܗܡܙܘܡܚ ܗܘܐ ܥܡܘܟܘܢ، ܡܘܚܙܐ ܠܘܟܘܢ ܩܕܝ ܚܕ ܫܟܠܐ، ܐܝܟܐ ܕܝܢܐ ܣܒܘܟܘܢ ܘܟܠܗ ܚܙܡܢ̈ܐ. ܡܨܢ ܡܚܙܢ ܠܘܟܘܢ. ܐܝܟ ܕܐܡܝܪܢ، ܒܝܬܘܬܐ ܕܒܦܛܪܝܪܟܐ ܗܡܫܐ ܝܐܙܠܐ ܗܘܐ ܣܚܒܪܐ ܗܘܐ ܠܟܠܗ ܥܫܝܪܬܐ، ܠܐܘܪܡܝ، ܣܠܡܣ، ܟܠ ܟܐ ܐܙܠܐ ܗܘܐ. ܪܒܐ ܓܗ̈ܐ ܦܛܪܝܪܟܐ ܒܓܢܗ ܐܙܠ ܗܘܐ. ܝܢ ܠܐ ܐܢܫ̈ܐ ܕܒܝܬܗ، ܐܚܘܢܘ̈ܬܗ، ܐܢܝ ܐܙܠܝ ܗܘܘ. ܫܢܬܐ 1894، ܐܘ ܫܟܠܐ ܒܥܝܢ ܡܚܙܢ ܠܗ، ܒܠܟܐ ܪܒܐ ܡܢܘܟܘܢ ܚܙܝܘܢ ܠܗ. ܐܘܐ ܫܢܬܐ 1894. ܝܠܗ ܓܪܝܫܐ ܓܘ ܐܘܪܡܝ. ܐܘܐ ܕܦܝ ܦܠܓܐ ܕܝܠܗ ܝܬܝܒܐ، ܝܠܗ ܝܫܐ، ܝܠܗ ܒܒܐ ܕܡܪܝ ܒܢܝܡܝܢ. ܒܒܐ ܕܡܪܝ ܒܢܝܡܝܢ ܘܐܚܘܢܐ ܕܦܛܪܝܪܟܐ ܡܪܝ ܪܘܒܝ. ܐܘܐ ܫܟܠܐ ܫܩܝܠܐ ܝܠܗ 1894. ܣܒܘܟܘܢ ܐܡܢܝ ܡܢܝ ܝܠܗ؟ ܐܘܟܝ، ܐܘܐ ܝܠܗ ܕܦܝ ܦܠܓܐ، ܐܘܐ ܕܠܐܟܐ ܝܠܗ، ܟܐ ܝܠܗ ܚܙܡܚ ܥܒܕܢ، ܝܠܗ ܐܚܘܢܐ ܕܣܒܘܢܝ. ܐܘܐ ܐܒܘ ܣܡܒܝܠܐ ܝܠܗ ܐܚܘܢܐ ܕܣܒܘܢܝ، ܫܡܗ ܝܠܗ ܓܘܠܘ. ܐܢܝ ܫܒܥܐ ܐܚܘܢܘ̈ܬܐ. ܐܘܐ ܕܡܢ ܓܝܬܐ ܝܠܗ، ܕܐܘܐ ܓܒܐ ܝܠܗ ܡܡܘܢܐ ܕܝܡܝ، ܗܝܢܪܘ ܫܡܗ. ܗܐ، ܐܘܐ ܝܠܗ ܡܡܘܢܐ ܕܝܡܝ، ܘܐܢܝ ܐܚܪ̈ܢܐ ܚܕ ܡܢܝܗܝ ܝܠܗ ܩܫܐ ܕܩܘܨܢܣ. ܡܦܫܡܢܬܐ ܝܠܗ ܝܫܐ ܒܒܐ ܕܡܪܝ ܒܢܝܡܝܢ، ܝܗܘܐ ܥܘܡܪܗ 29 ܫܢ̈ܐ. ܐܝܡܢ ܕܝܗܘܐ ܓܘ ܕܐܘܐ ܫܟܠܐ. ܕܐܘܐ ܫܟܠܐ ܡܪܥܐ ܝܠܗ ܘܡܢܝܘܚܐ ܝܠܗ. ܡܢܝܘܚܐ ܝܠܗ، ܘܗܠ ܛܡܘܪܘܢ ܬܡܐ ܓܘ ܐܘܪܡܝ، ܐܝܬ ܫܟܠܐ ܚܙܝܚ، ܩܕ ܡܢ ܟܠܗ ܕܘܟܢ̈ܐ ܐܬܝܐ ܝܗܘܐ، ܡܢ ܟܠܗ ܥܫܝܪܬܐ ܘܡܢ ܟܠܗ ܕܘܟܢ̈ܐ ܒܐܠܦ̈ܐ ܕܐܢܫ̈ܐ ܓܡܝܥܐ ܝܗܘܐ ܩܐ ܛܡܪ ܟܘܪܕ. ܦܐ ܐܙܠܝ ܗܘܐ ܣܚܒܪܝ ܗܘܐ، ܠܐ ܐܚܟܝ ܗܘܐ ܬܝܡܐ. ܘܓܘ ܕܗܝ ܥܕܢܐ، ܝܕܥܬ ܟܡܐ ܙܚܡܬ ܝܗܘܐ ܚܫܬܐ ܓܘ ܛܘܪ̈ܢܐ. ܚܕ ܓܗܐ ܬܠܓܐ ܗܘܐ، ܚܕ ܓܗܐ ܡܛܪܬܐ ܗܘܐ، ܐܝܢܐ ܡܘܕܝ ܠܐ ܫܒܩܝ ܗܘܐ ܠܗ ܬܓܒܪ، ܝܥܢܝ ܣܚܒܪܬܐ ܠܒܢܝ̈ ܐܘܡܬܐ ܗܝܟ، ܗܡܫܐ ܐܙܠܝ ܗܘܐ ܣܚܒܪܝ ܗܘܐ. ܘܐܝܟ ܕܐܡܝܪܝ ܚܕ ܡܢܕܝ ܐܚܪܢܐ، ܒܒܝ ܝܗܘܐ ܓܘ ܥܣܟܪ، ܝܗܘܐ ܓܘ ܥܣܟܪ ܬܠܝܒܝ، ܐܘܐ ܫܟܠܐ. ܚܕܟܡܐ ܡܨܠܝ ܡܝܩܪܐ ܐܕܘܪܕ. ܐܘܐ ܫܟܠܐ ܝܠܗ ܡܢܚܐ ܕܒܒܝ ܪܒ ܢܕܪܫܐ، ܐܘܐ ܕܦܢܗ ܝܠܗ ܟܦܬܢ ܣܪܓܘܢ، ܝܠܗ ܐܚܘܢܐ ܕܡܪܝ ܫܡܥܘܢ. ܐܘܟܝ، ܣܒܒ ܐܘܢ ܥܒܪܗ ܓܘ ܥܣܟܪ ܐܢܓܠܣܢܝܐ، ܐܝܡܢ ܕܚܫ ܠܗܘܢ ܠܐܝܐ، ܠܩܘܦܪܘܣ، ܥܒܪܗ ܓܘ ܥܣܟܪ ܐܢܓܠܣܢܝܐ ܬܡܐ. ܘܒܒܝ ܝܗܘܐ ܪܒ ܓܘ ܗܒܢܝܐ، ܩܡ ܫܕܪܝ ܠܗ ܠܩܘܦܪܘܣ. ܬܠܬ ܫܢ̈ܐ ܡܘܪܐ ܠܗ ܡܢܝܗܝ ܬܡܐ ܓܘ ܩܘܦܪܘܣ. ܘܐܝܟ ܕܐܡܪܢ ܐܢܐ ܚܙܝܬܐ ܝܗܘܐ ܪܒܐ ܓܘ ܩܘܦܪܘܣ، ܪܩܡ ܐܢܫ̈ܐ ܘܚܙܡܢ̈ܐ ܘܕܘܣܬ̈ܐ ܠܐ ܝܢܐ ܡܘܪܐ ܡܓܕ ܫܢ̈ܐ ܒܣܝܡ̈ܐ ܬܡܐ. ܗܠܒܬ ܒܡܚܠܛܐ ܒܚܒܪܐ ܕܐܢܓܠܣܢܝܐ. ܐܢܓܠܣܢܝܐ ܒܥܝ ܗܘܐ ܐܘܐ ܡܢܕܝ ܗܘܐ. ܐܚܪܢܐ ܪܒܐ ܫܘܠܢ̈ܐ ܡܘܚܪܡܐ ܝܢܐ. ܡܝܩܪܐ ܐܕܘܪܕ، ܡܘܕܝ ܚܙܡܢ̈ܐ ܒܐܬܝܐ ܝܬܘܢ، ܡܪܬ ܣܒܬ ܕܒܒܘܟ ܐܡ ܣܒܬ؟ ܗܐ، ܐܚܢܢ ܝܘܚ ܚܕ ܒܝܬܘܬܐ. ܝܥܢܝ، ܐܡܪܚ، ܐܝܬ ܠܝ ܐܝܠܢܐ ܠܐܟܐ، ܠܐ ܝܘܢ ܒܝܕܥܝܐ ܡܚܙܢ ܗܘܐ ܠܗ ܚܕ ܐܝܠܢܐ. ܐܝܡܢ ܕܝܢܐ ܒܐܬܝܐ ܡܢ ܐܠܩܘܫ، ܒܐܬܝܐ ܝܢܐ ܐܡܪܚ ܠܩܘܨܢܣ. ܐܝܬ ܗܘܐ ܚܕ ܡܢ ܕܐܢܝ ܐܚܘܢܘ̈ܬܐ ܕܦܛܪܝܪܟܐ ܫܡܗ ܝܗܘܐ عبد المسخ. ܝܥܢܝ عبد المسيح، ܝܥܢܝ ܩܘܠܐ ܕܡܫܝܚܐ ܫܡܗ ܗܘܐ. ܐܘܐ ܒܓܘܪܐ ܝܠܗ، ܗܘܝܐ ܝܢܐ ܚܡܫܐ ܒܢܘܢ̈ܐ. ܬܪܝ ܡܢܝܗܝ ܗܘܝܐ ܝܢܐ ܦܛܪܝܪܟܐ. ܗܘ ܩܕܡܝܐ ܦܛܪܝܪܟܐ ܗܘܝܐ ܝܠܗ ܐܡܪܚ ܡܢܝܘܚܐ ܝܠܗ ܗܘ ܐܚܪܢܐ ܦܛܪܝܪܟܐ. ܐܢܝ ܬܠܬܐ ܐܚܪ̈ܢܐ، ܐܢܝ ܒܓܘܪܐ ܝܢܐ. ܘܐܝܬ ܠܗܘܢ ܝܠ̈ܐ ܘܢܘܓ̈ܐ ܘܡܢܕܝ ܡܢܝܢ̈ܐ، ܦܐ ܐܚܢܢ ܘܒܝܬܘܬܐ ܕܡܪܝ ܫܡܥܘܢ، ܗܠ ܚܕ ܒܝܬܘܬܐ، ܒܐܬܝܐ ܝܘܚ ܡܢ ܚܕ ܡܢ ܕܐܢܝ ܚܡܫܐ ܐܚܘܢܘ̈ܬܐ. ܐܝܢܐ ܐܚܪܢܐ ܦܪܫܐ ܝܘܚ. ܒܐܬܝܐ ܝܠܗ ܚܕ ܥܕܢܐ، ܐܡܪܚ ܬܪܝ ܐܚܘܢܘ̈ܬܐ ܐܘܐ ܒܓܘܪܐ ܝܠܗ، ܒܪܘܢܗ ܦܛܪܝܪܟܐ، ܐܘܐ ܠܐ ܝܠܗ ܒܪܘܢܗ ܦܛܪܝܪܟܐ، ܘܕܒܪܘܢܗ ܦܛܪܝܪܟܐ ܐܚܘܢܗ ܗܘܝܐ ܝܠܗ، ܒܪܘܢܐ ܕܐܚܘܢܗ ܗܘܝܐ ܝܠܗ، ܦܐ ܠܐܟܐ ܦܪܫܐ ܝܘܚ. ܐܝܢܐ ܒܒܢ ܟܠܗ ܝܠܗ ܚܕ ܥܕܢܐ، ܝܘܚ ܡܢ ܚܕ ܒܝܬܘܬܐ. ܘܐܚܢܢ ܒܓܢܢ ܝܥܢܝ ܟܠ ܐܢܝ ܫܢ̈ܐ ܗܠ ܡܢ ܓܘ ܩܘܨܢܣ، ܘܝܘܚ ܩܪܝܒܐ ܠܒܝܬܘܬܐ ܕܡܪܝ ܫܡܥܘܢ. ܝܥܢܝ ܓܘ ܡܥܡܘܕܝܬܐ، ܓܘ ܓܘܪܐ، ܒܝܬܢ ܒܝܬܘܬܐ ܝܗܘܐ ܚܕ ܥܕܢܐ. ܐܚܪܢܐ ܩܪܝܒܐ ܝܠܗ ܗܘ ܡܢ ܟܠ ܩܘܪܒܐ ܚܙܡܐ. ܗܐ. ܝܥܢܝ ܗܠ ܐܕܝܐ، ܐܢܝ ܫܢ̈ܐ ܐܚܪ̈ܝܐ ܡܬܝ ܗܘܐ ܚܕ ܡܢܕܝ، ܐܚܢܢ ܝܘܚ ܩܪܝܒܐ. ܐܢܝ ܩܪܝܒܐ. ܡܝܩܪܐ ܐܕܘܪܕ، ܐܗܐ ܚܙܡܝܬܐ ܕܝܘܟܘܢ، ܐܗܐ ܚܙܡܝܬܐ ܕܡܝܩܪܐ ܐܕܘܪܕ ܥܡ ܒܝܬܘܬܐ ܕܒܡܪܝ ܫܡܥܘܢ، ܝܠܗ ܩܐ ܡܝܩܪܐ ܐܕܘܪܕ ܫܘܗܪܐ ܝܢ ܡܘܕܝ؟ ܝܠܗ ܒܘܫ ܙܘܕܐ ܡܢ ܫܘܗܪܐ. ܐܢܝ ܝܠܗ ܒܘܫ ܙܘܕܐ ܡܢ ܫܘܗܪܐ. ܘܐܢܐ ܗܡܘܢܐ ܝܘܢ ܟܠ ܐܬܘܪܝܐ ܡܗܘܡܢܐ، ܕܗܘܐ ܗܕܡܐ ܕܐܗܐ ܒܝܬܘܬܐ، ܝܢ ܚܙܡܐ ܝܢ ܩܘܪܒܐ، ܗܘܐ ܠܗ ܐܝܩܪܐ ܒܕܐܗܐ ܒܝܬܘܬܐ. ܣܒܒ ܐܗܐ ܒܝܬܘܬܐ ܫܒܘܩ ܡܢ ܚܘܒܐ ܘܐܢܫܘܬܐ ܘܕܒܚܬܐ، ܠܐ ܝܠܗ ܡܘܚܙܝܬܐ ܩܐ ܕܐܗܐ ܐܘܡܬܐ. ܡܘܕܝ ܡܢܕܝ ܗܠ ܐܕܝܐ ܚܪܒܐ ܦܠܝܛܐ ܝܠܗ ܡܢ ܕܐܗܐ ܒܝܬܘܬܐ؟ ܫܒܘܩ ܡܢ ܕܒܚܬܐ ܕܓܢܐ. ܡܘ ܐܝܬ ܒܘܫ ܙܘܕܐ ܡܢ ܕܒܚܬܐ ܕܓܢܐ؟ ܡܘ ܐܝܬ ܒܘܫ ܙܘܕܐ ܡܢ ܕܒܚܬ ܠܗ ܐܚܘܢܘܟ؟ ܐܚܘܢܘܟ ܥܙܝܙܐ ܒܘܬ ܚܛܪ ܕܡܠܬܘܟ. ܐܝܩܪܐ ܝܠܗ ܩܐܠܝ ܘܩܐ ܟܠ ܚܕ ܐܬܘܪܝܐ ܡܓܕ ܝܠܗ ܡܗܘܡܢܐ. ܚܕ ܡܢܕܝ ܐܚܪܢܐ ܒܥܝܢ ܗܡܙܡܢ ܒܘܬ ܕܐܢܝ ܝܠ̈ܐ ܘܒܢܬ̈ܐ ܓܘܢܩ̈ܐ ܕܐܢܝ ܡܬܘ̈ܬܐ، ܡܬܐ ܕܐܪܙܢ ܓܘ ܐܪܡܝܢܝܐ. ܐܝܬ ܚܕ group ܓܘ ܐܪܙܢ، ܝܠ̈ܐ ܘܒܢܬ̈ܐ، ܪܒܐ ܝܢܐ ܐܘܡܬܢܝ̈ܐ. ܡܓܕ ܡܠܝܐ ܝܢܐ ܡܢ ܚܘܒܐ ܩܐ ܐܘܡܬܝܗܝ. ܘܓܪܘܒܐ ܝܢܐ ܥܒܕܝ ܚܕ ܡܢܕܝ ܩܐ ܕܐܗܐ، ܝܥܢܝ ܩܐ ܓܢܝܗܝ، ܩܐ ܡܬܝܗܝ، ܩܐ ܐܪܡܝܢܝܐ، ܟܠ ܐܘܪܚܐ، ܘܡܕܥܝ ܠܗ ܓܢܝܗܝ ܡܢܝ ܝܢܐ ܡܘܕܝ، ܟܠ ܐܘܪܚܐ ܕܝܢܐ ܡܨܝܐ. ܗܠܒܬ ܐܗܘܠܬܐ ܓܘ ܐܪܡܝܢܝܐ ܠܐ ܝܢܐ ܪܒܐ ܒܣܝܡ̈ܐ، ܩܢܘܡܝܐ ܠܐ ܝܠܗ ܪܒܐ ܒܣܝܡܬܐ، ܣܢܝܩܐ ܝܢܐ ܗܝܪܬܐ. ܐܢ ܒܝܬܐ ܝܠܗ ܕܟܠܢ ܥܕܢܐ ܠܥܕܢܐ ܫܕܪܚ ܚܕܟܡܐ ܗܝܪܬܐ ܩܐ ܕܐܢܝ ܓܘܢܩ̈ܐ ܘܚܡܬ̈ܐ، ܩܕ ܡܨܝ ܟܠܝ ܠܐܩܠܝܗܝ ܘܐܙܠܝ ܒܕܐܘܐ ܚܘܪܙܐ ܕܝܢܐ ܓܪܘܒܐ ܥܒܕܝ ܠܗ. ܗܐ، ܗܐ، ܚܝܬ ܡܝܩܪܐ ܐܕܘܪܕ. ܐܪܡܝܢܝܐ ܐܘܦ ܐܢܝ ܟܡܐ ܫܢ̈ܐ ܐܘܦ ܐܚܢܢ ܥܒܕܐ ܝܘܚ ܚܕ ܚܘܪܙܐ ܐܝܬܠܢ ܒܘܬ ܗܝܪܬܐ، ܒܘܬ ܣܢܕܬܐ ܩܐ ܝܠܘܦ̈ܐ ܕܒܝܬ ܨܘܒܐ، ܩܕ ܝܢܐ ܓܘ ܐܬܪܐ ܕܐܪܡܝܢܝܐ ܘܡܚܘܒܐ ܝܢܐ ܩܪܝ، ܐܝܢܐ ܠܐ ܝܢܐ ܡܨܝܐ ܦܪܥܝ ܠܗܘܢ ܙܘܙ̈ܐ ܕܩܪܝܬܐ، ܡܣܒܒ ܒܝܬ ܨܘܒܐ ܝܢܐ ܒܙܘܙ̈ܐ، ܠܐ ܝܢܐ ܚܘܪܝ. ܘܐܢܝ ܬܪܝ ܬܠܬ ܫܢ̈ܐ ܒܡܨܥܝܘܬܐ ܕܡܝܩܪܐ ܣܡܝܪ ܚܘܫܒܐ، ܩܕ ܪܒܐ ܨܦܝܝ ܒܝܕܥܝܬܘܢ، ܪܒܝܬܐ ܣܘܣܢܐ ܐܠܟܣܢܘܒܐ ܩܕ ܝܠܗ ܓܘ ܐܬܪܐ ܕܐܪܡܝܢܝܐ، ܐܚܢܢ ܥܒܝܕܚ ܚܕܟܡܐ ܚܘܪܙܐ ܘܡܘܨܠܝܚ ܓܘ internet ܘܗܒܪ ܥܒܝܕܚ ܘܩܕ ܟܠ ܥܠܢܬܐ ܕܟܠ ܡܡܛܘܝܚ ܐܢܝ ܐܓܪ̈ܝܬܢ ܒܘܬ ܝܠܘܦ̈ܐ ܕܐܪܡܝܢܝܐ ܩܕ ܣܢܝܩܐ ܝܢܐ ܥܠ ܣܢܕܬܐ ܕܝܢ. ܘܗܘܝ ܒܣܝܡ ܚܕܟܡܐ ܦܪ̈ܨܘܦܐ ܡܢ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܩܕ ܗܠ ܐܕܝܐ ܦܘܪܥܝܐ ܝܢܐ ܙܘܙ̈ܐ ܕܩܪܝܬܐ ܕܚܕܟܡܐ ܝܠܘܦ̈ܐ ܩܕ ܝܢܐ ܓܘ ܐܬܪܐ ܕܐܪܡܝܢܝܐ، ܐܝܬܠܢ ܐܝܩܪܐ، ܘܒܛܠܒܐ ܝܢܐ ܡܢܢ ܩܕ ܫܡܢ̈ܐ ܠܐ ܡܕܟܪܚ ܠܗܘܢ، ܣܒܒ ܐܗܐ ܡܢܕܝ ܥܒܕܘܢܐ ܠܐ ܩܐ ܫܡܐ، ܗܘܝ ܒܣܝܡ ܟܠ ܐܝܬܠܢ ܐܝܩܪܐ. ܡܝܩܪܐ ܐܕܘܪܕ، ܐܕܝܐ ܗܘܡܙܡ ܠܢ ܒܘܬ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ، ܗܘܡܙܡ ܠܢ ܒܘܬ ܣܢܝܩܘܝܬ̈ܐ ܘܪܒܐ problem ܐܚܪܢܐ ܐܝܬܠܗܘܢ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ. ܒܚܘܫܒܐ ܕܝܘܟܘܢ، ܐܚܢܢ ܩܕ ܚܡܚ ܠܗ ܓܢܢ، ܩܕ ܐܢܝ ܥܠܝܡ̈ܢ ܒܩܝܡܐ ܝܢܐ، ܐܢܝ ܝܘܒܠ̈ܐ ܕܡܢ ܒܬܪ ܡܢܢ ܒܐܬܝܐ ܝܢܐ، ܚܡܝ ܠܗ ܓܢܝܗܝ، ܠܐ ܬܠܩܝ، ܚܡܝܬܐ ܕܠܫܢܢ، ܚܡܝܬܐ ܕܬܫܥܝܬܢ، ܚܡܝܬܐ ܕܗܝܝܘܬܢ. ܒܚܘܫܒܐ ܕܝܘܟܘܢ ܡܘܕܝ ܐܝܬ ܓܘ ܐܝܕܢ ܐܚܢܢ ܥܒܕܚ ܘܡܠܦܚ ܩܐ ܡܢ ܒܬܪ ܡܢܢ ܐܬܝܢ̈ܐ ܩܕ ܗܠ ܐܕܝܐ ܦܝܫܐ ܝܘܚ ܘܦܝܫܚ؟ ܗܘ ܡܢܕܝ ܩܕܡܝܐ ܝܠܗ ܠܫܢܐ. ܐܢܝ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܓܪܓ ܦܝܫܝ ܡܘܠܦܐ ܠܫܢܐ ܕܝܡܐ. ܐܝܡܢ ܕܝܢܐ ܥܒܪܐ 7 ܫܢ̈ܐ، 8 ܫܢ̈ܐ، 9، ܐܢ ܠܐ ܝܢܐ ܒܝܠܦܐ ܠܫܢܐ ܓܘ ܒܝܬܐ، ܐܝܟ ܐܡܪܚ أساس ܝܘܠܦܢܐ، ܒܪܚܫܐ ܝܢܐ ܠمدرسة، ܠܐ ܝܢܐ ܦܝܚܢܐ ܠܫܢܐ ܣܘܪܬ. ܠܐ ܝܠܦܝ ܠܫܢܐ ܣܘܪܬ ܡܢ ܓܘ ܒܝܬܐ، ܓܘ ܫܢ̈ܐ ܕܙܥܘܪܘܬܐ، ܠܐ ܝܠܦܝ ܠܫܢܐ ܣܘܪܬ ܐܚܪܢܐ. ܙܚܡܬ. ܪܒܐ ܦܬܚܐ ܝܢܐ، ܗܘܝ ܒܣܝܡܐ ܥܘܡܪ̈ܢܐ، ܦܬܚܐ ܝܢܐ مدرسة ܕܚܕܒܫܒܐ، ܡܠܘܦܐ ܝܢܐ، ܝܥܢܝ ܒܟܠ ܐܘܪܚܐ ܓܪܘܒܐ ܝܢܐ. ܐܝܢܐ ܐܢܢܩܝܬܐ ܝܠܗ ܓܘ ܒܝܬܐ ܗܡܙܡܝ ܠܫܢܐ ܣܘܪܬ. ܟܡܐ ܕܓܪܒܝ ܚܕ ܡܢܕܝ ܗܡܙܡܝ ܒܠܫܢܐ English، ܡܫܬܩܝ ܠܗܘܢ، ܗܡܙܡܬ ܣܘܪܬ، ܠܐ ܝܠܦܝ ܠܫܢܐ. ܘܗܝ ܥܕܢܬܐ ܝܕܥܝ ܠܗ ܓܢܝܗܝ ܡܢܝ ܝܢܐ، ܐܘܡܬܢܝ̈ܐ ܝܢܐ، ܘܒܫܪܝ ܒܥܒܪܐ ܓܘ ܕܐܢܝ ܫܘܠܢ̈ܐ ܕܡܠܬ ܘܐܘܡܬܢܝܘܬܐ. ܪܒܐ ܡܢܗ، ܝܥܢܝ ܐܠ ܐܢܐ ܒܓܢܝ ܬܦܝܩܢ ܒܝܠ̈ܐ ܡܕܡܝܢ ܣܘܪܝܐ. ܐܡܝܪܢ ܩܐܠܗ ܣܘܪܝܐ ܝܬܘܢ، ܒEnglish، ܓܫܩܐ ܝܢܐ ܐܡܝܪܐ ܝܢܐ، ܐܒܗܝ ܣܘܪܝܐ ܝܢܐ. ܣܒܒ ܐܘܢ ܠܐ ܝܠܗ ܒܝܕܥܝܐ ܣܘܪܬ، ܝܡܪ are you Assyrian؟ ܝܡܪ my parents are Assyrian. ܐܘܦ ܐܢܬ Assyrian ܝܘܬ. ܐܚܟܝ ܣܒܒ ܠܐ ܝܠܗ ܝܠܝܦܐ ܠܫܢܐ ܣܘܪܬ، ܒܚܫܒܐ ܝܠܗ ܓܢܗ ܐܒܗ̈ܗ ܝܢܐ ܣܘܪܝܐ، ܐܘ ܠܐ ܝܠܗ ܓܢܗ ܠܐ ܝܠܗ ܒܚܫܒܐ. ܠܐ ܝܠܗ ܒܚܫܒܐ. ܦܐ ܐܢܢܩܝܬܐ ܝܠܗ ܓܪܓ ܐܢܫܐ ܡܠܦ ܠܗܘܢ ܠܫܢܐ ܡܢ ܙܥܘܪܘܬܐ، ܘܡܢ ܙܥܘܪܘܬܐ. ܚܪܬܐ ܢܘܚܕܪܢ ܟܝܠܗ. ܩܕ ܡܨܝ ܫܪܟܝ ܐܘܦ ܐܢܝ ܓܘ ܫܘܠܢ̈ܐ ܐܘܡܬܢܝ̈ܐ، ܣܒܒ ܠܫܢܐ ܕܓܢܝܗܝ ܝܠܗ ܘܐܘܡܬܢܝ̈ܐ ܐܬܘܪ̈ܝܐ ܝܢܐ، ܐܝܢܐ ܐܘܦ ܐܢ ܕܝܢܐ ܐܬܘܪ̈ܝܐ ܠܝܬ ܠܗܘܢ ܠܫܢܐ، ܠܝܬ ܠܗܘܢ ܚܘܒܐ ܩܕ ܥܒܪܝ ܘܦܠܚܝ ܓܘ ܫܘܠܢ̈ܐ ܐܘܡܬܢܝ̈ܐ. ܗܐ، ܕܘܙ ܝܠܗ. ܡܝܩܪܐ ܐܕܘܪܕ، ܡܘ ܡܨܬ ܐܡܪܬ ܒܘܬ ܩܕ ܝܘܚ ܒܘܪܒܙܐ؟ ܩܕ ܫܒܘܩ ܡܢ ܠܫܢܐ، ܩܕ ܐܗܐ ܝܠܗ problem ܕܐܝ ܩܕܡܝܬܐ. ܝܘܚ ܒܘܪܒܙܐ ܘܝܘܚ ܟܠܝܦܐ ܦܪ̈ܝܫܐ ܦܪ̈ܝܫܐ ܥܕܬ̈ܐ ܠܐ ܥܒܪܚ ܐܡ ܓܘ ܒܘܬ ܕܝܗܝ ܗܡܙܡܚ، ܓܒ̈ܐ ܘܡܢܕܝܢ̈ܐ ܐܚܪ̈ܢܐ. ܘܥܠܡܢ ܝܠܗ ܟܠܝܦܐ. ܗܘ ܡܢܕܝ ܩܕܡܝܐ، ܗܘ ܕܫܡܢ ܒܘܫ ܚܝܠܢܐ ܩܐ ܐܘܡܬܢ ܝܗܘܐ ܒܪܒܣܬܐ. ܦܠܛܬܐ ܡܢ ܐܬܪ̈ܘܬܐ ܕܓܢܢ. ܗܠ ܗܘ ܩܕܡܝܐ ܐܢܐ 67 ܐܬܝܢ ܐܡܪܝܟܐ. ܗܝܟ ܠܐ ܝܗܘܐ ܚܝܠܝ، ܗܝܟ، ܩܕ ܦܝܫܢ ܓܘ ܐܡܪܝܟܐ. ܐܡܝܪܝ ܐܬܐ ܠܝ ܚܕ ܐܪܒܥܐ ܚܡܫܐ ܫܢ̈ܐ ܒܩܪܢ ܘܒܕܝܪܢ ܠܐܬܪܐ. ܐܝܢܐ ܠܐ ܦܝܫܢ ܓܘ ܐܡܪܝܟܐ. ܡܢ ܡܘܕܝ ܦܝܫܢ ܓܘ ܕܐܘܐ ܐܬܪܐ؟ ܐܢܫ̈ܝ ܘܚܙܡܢ̈ܝ ܘܐܒܗ̈ܝ ܟܠܗ ܬܡܐ، ܕܐ ܒܫܒܩܢ ܦܬܢ ܚܝܢ ܓܘ ܚܕ ܐܬܪܐ ܕܐܚܪܝܐ. ܐܝܢܐ ܐܚܘܠܬ̈ܐ ܫܘܚܠܦ ܠܗܘܢ. ܫܘܪܐ ܠܗܘܢ ܐܢܫ̈ܐ ܒܐܬܝܐ، ܫܢܬ 72، ܦܠܛ ܠܗܘܢ ܟܠܗ ܐܢܫ̈ܐ ܫܘܪܐ ܠܗܘܢ ܦܠܛܐ ܡܢ ܒܓܕܕ، ܡܢ ܥܝܪܩ ܒܘܫ ܙܘܕܐ، ܝܥܢܝ ܥܝܪܩ ܟܠܗ، ܒܐܬܝܐ ܠܒܝܪܘܬ، ܕܐܢܝ ܐܬܪ̈ܘܬܐ، ܒܐܬܝܐ ܠܐܡܪܝܟܐ. ܦܐ ܐܘܦ ܐܝ ܗܝܒܝ ܕܝܪܬܝ ܩܛܝܥ ܠܗ، ܠܐ ܡܨܝ ܠܝ ܕܝܪ. ܦܐ ܡܢ ܕܗܘ ܝܘܡܐ، ܐܘܐ ܡܢܕܝ ܫܘܪܐ ܠܗ ܪܒܐ ܚܪܒܐ ܝܗܘܐ ܩܐ ܒܢܝ̈ ܐܘܡܬܢ، ܠܐ ܐܚܟܝ ܬܡܐ، ܩܡܘ ܓܘ ܣܘܪܝܐ، ܩܡܘ ܓܘ ܐܝܪܢ، ܘܟܠ ܕܘܟܬܐ. ܝܥܢܝ حتى ܟܐ ܚܙܢ ܐܢܫ̈ܐ ܐܬܘܪ̈ܝܐ ܟܐ ܚܙܢ ܡܢ ܪܘܣܝܐ ܐܬܝܐ ܠܐܟܐ. ܠܐ ܕܐܟܝ، ܐܘܦ ܐܢܝ ܐܚܘܠܬ̈ܐ ܕܝܢܐ ܗܘܝܐ ܩܪܝ ܒܣܝܡܐ ܐܬܝܐ ܝܢܐ ܠܐܟܐ. ܦܐ ܐܝܐ ܝܗܘܐ ܫܡܛܬܐ ܕܡܠܬܢ، ܡܓܕ. ܫܡܛܬܐ ܕܡܠܬܢ، ܐܢ ܠܝܬܠܢ ܐܢܫ̈ܐ ܩܕ، ܐܢ ܩܡ ܝܗܒܝ ܠܢ ܐܬܪܐ ܓܘ ܥܝܪܩ. ܐܝܐ ܐܪܥܐ ܩܐܠܘܟܘܢ، ܟܠܗ ܐܝܐ ܕܫܬܐ ܕܢܝܢܘܐ. ܐܢ ܠܝܬܠܢ ܐܢܫ̈ܐ، ܩܐ ܡܢܝ؟ ܘܡܢܝ ܒܕܐܪ؟ ܡܢ 150، ܐܢ 200 ܐܢܫܐ ܒܩܪ ܚܕ ܐܢܫܐ، ܐܘܦ ܚܕ ܐܢܫܐ ܠܐ ܐܡܪ ܩܐܠܘܟ ܕܐܪ. ܐܢ ܐܢܫ̈ܐ ܕܝܢܐ ܬܡܐ، ܐܢ ܐܢܫ̈ܐ ܕܝܢܐ ܬܡܐ، ܡܫܡܢܬܐ ܠܐ ܒܥܝܢ ܗܡܙܡܢ ܒܣ ܕܐܗܐ subject. ܒܣܪܒܐ ܝܢܐ ܓܢܝܗܝ ܘܐܬܘܪܝܘܬܐ ܒܣܪܒܐ ܝܢܐ ܒܫܡܢ̈ܐ ܐܚܪ̈ܢܐ. ܦܐ ܪܒܐ ܙܚܡܬ ܝܠܗ ܩܕ ܡܓܕ ܚܕ ܗܝܒܝ ܗܘܐ ܩܐ ܕܐܘܐ ܐܘܡܬܐ. ܕܘܙ ܝܠܗ. ܬܚܡܢܬܝ ܐܝܐ ܝܠܗ. ܕܘܙ ܝܠܗ. ܝܗܘܕܝ̈ܐ ܠܐ ܒܐܬܪܐ ܠܝܬ ܗܘܐ ܠܗܘܢ ܟܘ ܡܢܕܝ ܘܒܘܪܒܙܐ ܓܘ ܟܠܗ ܕܘܢܝܐ. ܐܢܝ ܐܝܬ ܗܘܐ ܠܗܘܢ ܚܘܝܕܐ ܡܘܕܠܢ. ܘܐܢܝ ܓܘ ܓܠܘܬܐ ܗܘܝܐ ܠܗ ܐܬܪܐ ܦܪܩܬܐ. ܗܕܐ ܥܒܕ ܠܗܘܢ ܟܠܗ ܡܘܕܠܐ، ܟܠܗ ܐܝܕܐ ܒܐܝܕܐ، ܩܕ ܫܩܠ ܠܗܘܢ ܐܬܪܐ ܩܐ ܓܢܝܗܝ. ܐܕܝܐ ܐܚܢܢ، ܪܒܐ ܡܢ ܒܢܝ̈ ܐܘܡܬܢ ܒܐܡܪܐ ܝܢܐ ܠܐܙܡ ܕܥܪܚ ܠܐܬܪܐ، ܐܙܠܚ ܦܠܫܚ، ܐܙܠܚ ܫܩܠܚ ܙܝܢܐ ܘܟܠܚ ܘܦܠܫܚ، ܐܬܪܢ ܫܩܠܚ ܠܗ. ܪܒܐ ܡܢܝܗܝ ܒܐܡܪܐ ܝܢܐ ܐܝܟܐ ܕܥܪܚ، ܕܐܟܝ ܕܐܕܝܐ ܐܚܬܘܢ ܦܘܩܕ ܠܘܟܘܢ، ܗܝܟ ܚܕ ܠܐ ܕܥܪ ܬܡܐ. ܐܝܢܐ ܗܘܢܐ ܘܚܘܝܕܐ. ܚܘܝܕܐ. ܚܘܫܒܐ ܕܝܝ. ܡܢܕܝ ܩܕܡܝܐ ܚܘܝܕܐ ܝܠܗ ܗܠܒܬ. ܐܢ ܕܝܘܚ ܒܘܪܒܙܐ ܘܠܐ ܚܝܘܕܐ ܡܘܚܕܐ ܚܕ ܕܪܩܘܒܠ ܕܗܘ ܐܚܪܢܐ ܡܘ ܡܨܚ ܥܒܕܚ؟ ܚܕ ܕܪܩܘܒܠ ܕܗܘ ܐܚܪܢܐ. ܗܐ، ܕܘܙ ܝܠܗ. ܕܘܙ ܝܠܗ. ܫܡܥܬ ܠܗ ܩܨܬ، ܟܠܢ ܐܘܡܬܢܝ̈ܐ، ܟܠܢ ܐܝܬ ܐܘܐ ܪܘܚܐ ܕܐܘܡܬܢܝܘܬܐ. ܐܝܢܐ ܟܠ ܚܕ ܒܚܕܐ ܐܘܪܚܐ ܟܐ ܦܠܚ ܩܐ ܓܢܗ، ܝܥܢܝ، ܦܐ ܠܐ ܝܘܚ ܣܙܓܘܪܐ ܠܚܕ ܡܢܕܝ ܩܕ ܡܛܚ ܢܝܫܐ ܕܝܗ. ܐܝܐ ܝܠܗ، ܐܝܐ ܝܠܗ، ܦܠܐ ܚܕ ܡܢܕܝ. ܐܒܕ ܐܢܐ، ܝܥܢܝ، ܕܡܪܐ ܛܘܬ ܗܘܐ ܠܢ ܐܬܪܐ، ܟܕ ܕܐܟܝ، ܐܬܪܐ ܕܓܢܢ ܗܘܐ ܠܢ، ܟܠܢ ܕܥܪܚ ܒܠܟܐ. ܐܝ ܕܥܪܚ، ܝܥܢܝ، ܕܘܠܗ ܐܬܪܐ، ܫܠܡܐ، ܡܢܕܝ، ܕܥܪܚ. ܐܝܢܐ ܐܢ ܠܝܬܠܢ ܗܝܒܝ، ܦܐܙܚ ܬܡܐ، ܥܕܢܐ ܕܝܗܘܕܝܘܬܐ ܡܢ ܚܕ ܡܢܕܝ. ܥܕܢܐ ܕܝܗܘܕܝܘܬܐ ܐܗܘܠ ܘܥܕܢܐ ܦܪܝܫܬܐ ܝܗܘܐ ܗܕܝܐ. ܗܕܝܐ ܠܐ ܝܠܗ ܗܘ ܕܘܪܐ. ܐܝ ܥܕܢܐ ܥܪܒܝܐ ܗܝܟ ܡܢܕܝ ܠܐ ܝܗܘܐ، ܒܘܪܒܙܐ ܒܓܢܗ ܚܕ ܕܪܩܘܒܠ ܕܗܘ ܐܚܪܢܐ. ܝܗܘܕܝ̈ܐ ܟܠܗ ܕܘܢܝܐ ܡܢܗ ܝܗܘܐ. ܝܗܘܐ ܐܢܓܠܣܢܝ̈ܐ ܡܢܗ، ܝܗܘܐ ܐܘܪܘܣܢܝ̈ܐ ܡܢܗ، ܡܣܒܒ ܝܗܘܐ ܐܡܪܝܟܝ̈ܐ. ܟܠܗ ܕܘܟܐ ܝܢܐ ܐܢܝ. ܕܘܟܐ ܐܢܝ ܝܢܐ. ܦܟܠ ܕܘܢܝܐ ܡܢܗ ܝܗܘܐ، ܣܢܝ ܝܗܘܐ ܩܐܠܗ ܩܕ ܦܠܫܝ ܘܗܝܪܝ ܘܒܙܘܙܐ ܘܒܟܟܐ ܘܟܠ ܡܢܕܝ. ܡܨܝ ܠܗܘܢ ܫܩܠܝ ܠܗ ܐܬܪܐ ܕܓܢܗ، ܐܘ ܕܝܗܘܐ ܬܠܝܩܐ ܡܢܗ ܩܐ ܐܠܦ̈ܐ ܕܫܢ̈ܐ. ܚܕܟܡܐ ܫܢ̈ܐ ܩܕܡ ܗܕܝܐ ܐܝܡܢ ܕܡܚܝ ܠܗܘܢ ܥܠ ܢܝܢܘܐ، ܫܢܬܐ ܕ14. ܚܕ ܒܢܝ̈ ܐܘܡܬܢ، ܪܒܐ ܐܘܡܬܢܝܐ، ܠܐ ܒܥܝܢ ܫܡܗ ܡܕܟܪܢ، ܟܐܬܝ ܓܘ Facebook ܟܬܒ ܠܗ، ܐܝܟܐ ܝܢܐ ܓܒܪ̈ܐ ܕܪܘܣܝܐ، ܐܝܟܐ ܝܢܐ ܐܬܘܪ̈ܝܐ ܓܒܪ̈ܐ ܕܪܘܣܝܐ. ܬܝܡܘܢ ܟܠܘܟܘܢ ܓܡܝܡܘܢ، ܐܬܚ ܬܡܐ، ܓܡܥܚ ܚܕ group، ܠܒܠܚ ܠܗܘܢ ܥܠ ܐܬܪܐ، ܚܙܝܡܘܢ ܡܚܝܐ ܝܢܐ، ܒܩܛܠܐ ܝܢܐ، ܦܪܡܐ ܝܢܐ. ܟܐ ܝܢܐ ܓܒܪܘܟܘܢ؟ ܐܙܠܚ ܦܠܫܚ ܐܬܪܢ ܫܩܠܚ ܠܗ. ܠܐ ܓܘܘܒ ܠܝ، ܣܒܒ ܠܐ ܝܘܢ ܗܘܐ ܒܝܕܥܝܐ ܡܘܕܝ ܟܬܒܢ ܗܘܐ، ܚܕܟܡܐ ܓܗ̈ܐ ܩܪܝܐ ܠܝ ܐܝ ܐܓܪܬܐ ܕܟܐܬܝ ܟܬܝܒܐ ܗܘܐ، ܗܪ ܠܐ ܝܘܢ ܗܘܐ ܒܝܕܥܝܐ ܩܐ ܕܐܘܐ ܐܢܫܐ ܡܘܕܝ ܟܬܒܬ. ܚܕ ܬܪܝ ܝܘܡܢ̈ܐ ܥܒܪܘܢ، ܡܢ ܒܬܪ ܗܕܐ ܟܬܒ ܠܝ، ܓܒܪ̈ܐ ܕܪܘܣܝܐ، ܐܢܝ ܬܪܝ ܡܫܢ̈ܐ ܓܘ ܪܘܣܝܐ ܝܢܐ. ܦܝܫܐ ܝܢܐ ܠܐܟܐ. ܐܝ، ܘܐܢܝ ܠܐ ܝܢܐ ܦܠܝܛܐ ܡܢ ܐܬܪܐ ܐܕܝܐ، ܕܐܟܝ ܦܠܝܛܐ ܝܬܘܢ ܐܚܬܘܢ، 20 ܫܢ̈ܐ، 30 ܫܢ̈ܐ ܩܡ ܗܕܝܐ. ܐܢ ܩܕܡܝܐ ܐܚܬܘܢ ܠܙܡ ܕܥܪܝܬܘܢ ܥܠ ܐܬܪܐ، ܕܥܪܝܬܘܢ، ܚܘܫܘܢ، ܒܢܘܢܘܟܘܢ ܫܩܘܠܘܢ ܠܗܘܢ، ܚܘܫܘܢ، ܦܠܘܫܘܢ. ܡܢ ܒܬܪ ܗܕܐ ܩܪܝܡܘܢ ܠܗܘܢ ܓܒܪ̈ܐ ܕܪܘܣܝܐ. ܐܢܝ ܐܙܠܝ ܦܠܫܝ. ܐܢܝ ܐܙܠܝ ܦܠܫܝ. ܡܢܝ ܒܠܒܠ ܒܪܘܢܗ ܬܡܐ ܡܩܛܠ ܐܢܬ، ܡܢ ܡܢܝ ܐܙܠܬ ܦܠܫܬ؟ ܬܡܐ ܒܡܠܝܘܢ̈ܐ ܐܚܢܢ ܬܪܝ ܘܦܠܓܐ ܐܢܫ̈ܐ ܝܘܚ. ܣܢܝ، ܗܡܙܡܬܐ ܣܢܝ ܝܠܗ، ܠܝܬ ܚܕ ܡܢܕܝ ܚܘܬ ܠܫܢܐ، ܩܕ ܐܡܪ ܠܐ ܗܡܙܡܬ ܚܕ. ܦܟܘܢ ܗܡܙܡܬ، ܐܝܢܐ ܐܡܠ ܘܕܘܙܘܬܐ ܠܐ ܝܠܗ ܗܕܟ، ܦܪܝܫܬܐ ܝܠܗ. ܡܢܝ ܒܫܕܪ ܒܪܘܢܗ، ܗܘ ܓܘ ܪܘܣܝܐ، ܘܠܝܬ، ܠܐ ܝܕܥ ܩܨܬ ܡܘܕܝ ܝܠܗ، ܐܚܘܠ ܡܘܕܝ ܝܠܗ. ܘܡܘܕܝ ܒܪܘܢܗ ܝܠܗ ܒܐܙܠ. ܝܥܢܝ ܠܐ ܝܠܗ ܣܢܝܐ ܡܢܕܝ. ܡܦܫܡܢܬܐ ܝܠܗ، ܐܝܢܐ. ܡܦܫܡܢܬܐ ܝܠܗ، ܡܦܫܡܢܬܐ ܝܠܗ ܟܠ ܡܢܕܝ، ܡܦܫܡܢܬܐ ܝܠܗ ܩܕ ܝܘܚ ܒܘܪܒܙܐ، ܡܦܫܡܢܬܐ ܝܠܗ ܩܕ ܝܘܚ ܒܬܠܩܐ، ܡܦܫܡܢܬܐ ܝܠܗ ܩܕ ܡܛܐ ܠܢ ܥܠ ܕܐܗܐ ܝܘܡܐ ܩܕ ܝܘܚ ܐܕܝܐ. ܐܝܢܐ ܡܚܕܝܢܬܐ ܝܠܗ ܩܕ ܐܢܝ ܟܡܐ ܐܠܦ̈ܐ ܫܢ̈ܐ ܝܘܚ. ܝܘܚ، ܚܙܚ ܗܠ ܕܐܢ ܥܕܢܐ. ܗܠܒܬ، yeah. Well، ܐܢܐ ܝܕܥܢ ܐܢܐ ܚܙܝ ܓܘ ܡܠܬ̈ܐ ܐܚܪ̈ܢܐ، ܠܐ ܚܙܝܬ ܐܘܡܬܢܝܘܬܐ ܪܒܐ. ܫܘ ܡܥܢܝܐ ܐܢܐ ܐܚܘܢܘ̈ܬܢ ܒܩܪܢܐ ܓܢܝ ܟܠܕܝ̈ܐ. ܠܝܬ ܠܢ ܓܘܗ ܐܘܡܬܢܝܘܬܐ. ܗܕܝܐ ܝܢܐ ܫܘܪܝܐ ܗܡܙܘܡܐ ܒܣ ܕܐܢܝ ܡܢܕܝܢ̈ܐ ܕܠܝܦ ܠܗܘܢ ܡܢܢ. ܐܝܢܐ ܐܚܢܢ ܓܘܢܩܢ ܘܚܡܬܢ ܙܐ، ܗܡܫܐ ܐܝܬ ܐܝܐ ܪܘܚܐ ܕܐܘܡܬܢܝܘܬܐ ܐܝܟܣܬܐ. ܗܡܫܐ. ܗܡܙܡܝ ܘܒܨܘ، ܝܙܡܪܝ ܒܨܘ، ܝܦܠܚܝ ܒܨܘ. ܗܝܟ ܠܐ ܝܢܐ ܪܦܝܐ ܐܝܕܐ. ܝܥܢܝ ܝܢܐ ܡܓܕ ܐܘܡܬܢܝ̈ܐ. ܘܐܘܦ ܐܘ جيل ܚܕܬܐ ܕܝܢܐ ܒܩܝܡܐ ܡܥܢܝܐ ܒܚܙܝܐ ܝܢ ܝܠ̈ܐ، new generation، ܐܡܪ ܓܘ ܒܝܪܘܬ ܒܚܙܝܐ ܝܢ، ܐܢ ܣܘܪܝܐ. ܗܠ ܐܘܦ ܠܐܟܐ ܒܚܙܝܐ ܝܢ ܪܒܐ organization، ܝܠ̈ܐ ܓܘܢܩ̈ܐ ܣܘܪ̈ܝܐ ܕܝܢܐ ܣܡܐ ܙܘܕܐ ܡܢ ܥܘܡܪ̈ܢܐ ܦܠܛܐ، ܚܝܘܕܐ، ܗܘܝܐ ܡܘܚܕܠܐ ܘܒܝܠܦܐ ܘܗܠܒܬ ܐܘܢ ܕܒܘܫ ܐܢܢܩܝܐ ܝܠܗ ܐܙܠܝ ܡܕܪܣܐ. ܒܪܚܫܐ ܝܢܐ universities، ܩܪܝܐ ܝܢܐ، ܘܦܠܛܐ ܝܢܐ engineers، ܦܠܛܐ ܝܢܐ ܕܟܬܘܪ̈ܐ، ܦܠܛܐ ܝܢܐ accountant. ܡܠܝܬܐ ܝܢܐ، ܐܝܬܠܢ ܐܠܦ̈ܐ ܕܝܠ̈ܐ ܘܒܢܬ̈ܐ ܕܝܢܐ college graduate، university graduate. ܠܐܟܐ ܒܫܝܟܓܘ. ܘܟܠ ܕܘܟܬܐ. ܐܘܦ ܓܘ ܟܠܝܦܘܪܢܝܐ ܘܓܘ ܟܠ ܕܘܟܬܐ. ܡܝܩܪܐ ܐܕܘܪܕ، ܐܝܬܠܝ ܐܝܩܪܐ ܒܣܝܡܐ ܪܒܐ ܩܕ ܗܘܝܐ ܠܝ ܐܗܐ ܦܪܣܬ ܐܕܝܘܡ ܗܕܟܐ ܥܒܕܢ ܬܦܩܬܐ ܥܡܘܟܘܢ. ܪܒܐ ܒܚܕܝܐ ܝܘܢ ܕܡܓܕ، ܡܢ ܣܒܒ ܐܚܢܢ ܚܕܐ ܫܢܬܐ ܩܕܡ ܗܕܝܐ ܗܘܡܙܡܚ ܗܘܐ ܡܘܕܠ ܘܛܠܒܬܢ ܗܘܐ ܡܢܘܟ ܩܕ ܥܒܕܚ ܠܗ ܐܗܐ ܚܘܪܙܐ ܘܗܠ ܗܕܝܐ ܠܐ ܝܗܘܐ ܩܒܠܬܐ، ܗܝ ܚܕܟܐ ܕܓܝܢܝܐ ܕܝܗܘܐ، ܐܚܪܢܐ ܟܠ ܚܕ ܐܝܬܠܢ problem ܕܓܢܢ، ܚܝܘܬܢ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܦܪܣܬ ܗܘܐ ܠܗ. ܓܘ ܚܘܬܡܐ ܕܐܗܐ ܚܘܪܙܢ، ܕܐܟܝ ܕܥܒܕܚ ܥܡ ܟܠ ܒܢܝ̈ ܐܘܡܬܢ ܩܕ ܝܘܚ ܒܬܦܩܐ ܒܝܗ، ܒܬ ܛܠܒܢ ܡܢܘܟܘܢ، ܡܘܕܝ ܐܝܬ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. Well، ܐܘܢܝ ܒܘܫ ܐܢܢܩܝܐ ܝܠܗ ܠܐ ܡܢܫܝ ܠܗ ܐܝܬܘܬܗ، ܠܐ ܡܢܫܝ ܠܗ ܐܘܡܬܗ. ܗܡܫܐ ܬܚܡܢܝ ܡܢܕܝ ܩܕܡܝܐ ܝܢܐ ܐܬܘܪ̈ܝܐ. ܘܚܪܬܐ ܕܗܝ ܐܬܪܐ ܝܢ ܗܘ ܡܠܬ ܐܚܪܬܐ ܕܝܠܗ ܒܚܝܐ ܓܘܗ. ܠܐ ܗܘܝܐ ܐܡܪܬ ܐܢܐ ܐܡܪܝܟܝܐ ܝܘܢ ܩܕܡܬܐ ܘܚܪܬܐ ܐܬܘܪܝܐ ܝܘܢ. ܗܡܫܐ ܐܬܘܪܝܐ ܩܕܡܝܬܐ ܟܠܗ، ܘܚܪܬܐ ܝܘܬ ܕܗܘ ܐܬܪܐ ܕܝܘܬ. ܢܘܟܪܐ، ܐܢ ܠܐ ܗܘܝܐ ܐܝܐ ܐܘܪܚܐ، ܐܝܐ ܡܠܬܢ ܦܙܐ ܠܐ ܦܝܫܐ ܪܒܐ. ܐܝܟ ܕܐܡܝܪܢ، ܗܘ ܡܢܕܝ ܩܕܡܝܐ ܝܠܗ ܠܫܢܐ. ܠܫܢܐ، ܠܫܢܐ، ܠܫܢܐ. ܓܪܓ ܚܡܚ ܠܗ ܠܫܢܢ، ܛܠܒܚ ܡܢ ܟܠ ܐܒܗ̈ܐ ܩܕ ܡܠܦܝ ܠܗ ܠܫܢܐ ܘܫܒܩܝ ܗܡܙܡܝ ܡܢܗ ܠܫܢܐ ܣܘܪܬ، ܠܫܢܐ ܕܝܡܐ، ܘܡܠܦܝ ܠܗܘܢ ܩܕ ܩܝܡܝ ܡܓܕ ܐܬܘܪ̈ܝܐ. ܐܢ ܡܪܝܐ ܡܢܬܐ، ܐܢ ܚܕ ܝܘܡܐ ܩܡ ܗܝܪܢ ܐܬܪܐ ܕܓܢܢ، ܐܝܬܠܢ ܐܢܫ̈ܐ، ܝܠ̈ܐ، ܒܢܬ̈ܐ، ܓܘܢܩ̈ܐ، ܩܐ ܕܗܝ ܥܕܢܐ ܦܗܘܝ ܗܙܪ ܩܕ ܫܩܠܝ ܠܗ ܐܬܪܐ ܘܠܒܠܝ ܠܗ ܠܩܕܡܐ. ܐܘܦ ܚܕ ܐܢܫܐ، ܗܝܟ ܐܢܫܐ ܠܐ ܩܛܥ ܠܗ ܗܝܒܝܗ. ܗܝܟ. ܐܝܟ ܕܐܡܪܝ، nothing is impossible. ܒEnglish ܐܡܪܝ ܠܗ. ܦܐ ܓܪܓ ܗܘܝ ܠܢ ܗܝܒܝ، ܓܪܓ ܠܐ ܩܛܥ ܗܝܟ. ܗܡܫܐ ܗܘܝ ܠܢ ܗܝܒܝ. ܚܕ ܡܢܕܝ ܙܥܘܪܐ ܓܪܓ ܗܘܝ ܠܢ ܗܝܒܝ. ܒܣܝܡܐ ܪܒܐ. ܒܣܝܡܬܐ ܐܬܝ، ܘܐܬ ܒܣܝܡܬܐ ܡܓܕ، ܩܡ ܝܗܒܬ ܠܝ ܐܝܐ ܦܪܣܬ، ܐܬܐ ܠܝ ܘܗܡܙܡ ܠܝ ܥܡܟܝ ܪܒܐ ܡܢܕܝܢ̈ܐ، ܐܝܬ ܠܝ ܗܝܒܝ ܚܕܟܡܐ ܡܛܥܘܢܝܬ̈ܐ ܝܗܒ ܠܝ ܩܐ ܫܡܥܢ̈ܐ. ܗܠܒܬ ܠܐ ܝܘܚ ܗܡܙܘܡܐ ܟܠ ܡܢܕܝ، ܐܢ ܟܠ ܝܘܡ ܗܘܚ ܗܡܙܘܡܐ ܠܐ ܦܪܩܐ ܗܡܙܡܬܢ. ܐܝܢܐ ܐܘ ܡܢܕܝ ܝܗܘܐ ܐܢܢܩܝܐ ܚܕ ܡܢܕܝ ܝܗܒ ܠܝ ܚܒܪܐ ܢܘܗܪܐ ܠܕܗܘ ܡܢܕܝ. ܘܐܬ ܒܣܝܡܬܐ ܪܒܐ، ܘܡܪܝܐ ܡܢܬܐ ܢܟ ܓܗܐ ܕܐܬܝܐ ܠܐ ܬܦܩܚ ܒܚܕܕܐ ܓܘ Skype. ܗܠ ܛܠܐ in person. ܘܐܚܢܢ ܐܡܝܪܚ ܐܚܢܢ ܗܡܫܐ، ܐܝܡܢ ܕܐܬܝܐ ܠܫܝܟܓܘ، ܐܘܐ ܒܝܬܟܝ ܝܠܗ، ܘܦܗܘܝ ܠܢ ܚܘܪܙܐ ܪܒܐ ܫܦܝܪܐ ܩܐܠܟܝ ܘܩܐ ܪܘܒܢ، ܘܡܪܝܐ ܡܢܬܐ ܐܘ ܡܢܕܝ ܦܗܘܚ ܚܕ ܝܘܡܐ. ܒܣܝܡܐ ܪܒܐ ܡܓܪܕ، ܒܣܝܡܐ ܪܒܐ. ܐܘܦ ܗܡ ܗܕܐ ܐܚܬܘܢ ܐܝܡܢ ܕܐܬܝܬܘܢ ܥܠܝܢ ܐܬܝܬܘܢ ܥܠ ܐܬܪܐ ܕܪܘܣܝܐ، ܓܘ ܐܪܡܢܝܐ ܕܦܝܩܐ ܝܘܚ، ܐܗܐ ܓܗܐ ܐܚܪܬܐ ܢܘܒܐ ܝܠܗ ܐܬܪܐ ܕܪܘܣܝܐ، ܘܡܬܐ ܕܐܘܪܡܝ ܕܐܟܝ ܦܘܩܕ ܠܘܟܘܢ، ܣܒܒ ܕܡܓܕ ܪܒܐ ܣܘܕܢ ܚܘܪܙܐ ܗܘܝܐ ܝܢܐ ܬܡܐ، ܟܠܢ ܒܟܦܫܐ ܝܘܚ، ܡܬܐ ܪܒܐ ܙܥܘܪܬܐ ܝܠܗ، ܪܒܐ ܪܒܐ ܙܥܘܪܬܐ ܝܠܗ. ܘܐܚܟܝ ܥܠܡܐ ܬܡܐ ܒܓܡܥܐ ܝܠܗ، ܐܚܪܢܐ ܕܘܟܬܐ ܕܓܘܓܐ ܠܐ ܝܠܗ ܗܘܝܐ. ܘܐܝܢܐ ܪܒܐ ܣܘܕܢܐ ܝܘܡܢ̈ܐ ܡܥܒܘܪܐ ܝܘܚ ܬܡܐ ܘܗܡܘܢܐ ܝܘܚ ܚܕ ܝܘܡܐ ܥܡܘܟܘܢ ܡܘܕܠܐ ܒܬ ܗܘܚ ܡܬܐ ܕܐܘܪܡܝ. ܘܐܢܝ ܐܚܪܢܐ ܡܕܝܢܬ̈ܐ ܕܝܢܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܐܝܟܐ ܕܝܢܐ ܐܬܘܪ̈ܝܐ، ܚܙܝܬܘܢ ܠܗܘܢ، ܬܦܩܝܬܘܢ ܒܝܗ، ܘܗܡܘܢܐ ܝܘܢ ܡܒܣܡܝܬܘܢ. ܡܪܝܐ ܡܢܬܐ، ܡܪܝܐ ܡܢܬܐ. ܡܢܕܪܫ ܐܗܐ ܝܘܡܐ ܕܥܐܕܐ، ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܗܘܝ ܒܪܝܟܐ ܥܠܘܟܘܢ، ܥܠ ܟܠ ܒܢܝ̈ ܒܝܬܘܟܘܢ. ܗܡ ܗܕܐ ܝܘܡܐ ܕܪܫܐ ܕܫܢܬܐ، ܫܢܬܐ ܚܕܬܐ، 2019، ܗܘܝܐ ܨܦܝܝ ܫܢܬܐ ܩܐ ܟܠܢ. ܗܘܚ ܚܕܝܐ ܦܨܝܚܐ ܘܣܠܡܬ. ܒܣܝܡܐ ܪܒܐ ܡܝܩܪܐ ܐܕܘܪܕ. ܒܣܝܡܬܐ ܪܒܐ ܐܘܦ ܡܢܝ، ܥܐܕܘܟܘܢ ܗܘܐ ܒܪܝܟܐ ܟܠܘܟܘܢ ܚܙܝܢ̈ܐ ܘܫܡܥܢ̈ܐ، ܘܪܫܐ ܕܫܢܬܐ ܚܕܬܐ ܘܟܠ ܫܢܬܐ ܒܚܕܘܬܐ ܘܦܨܝܚܘܬܐ. ܫܒܫܝܢܐ ܡܢܝ ܡܚܒܢܘܟܘܢ ܐܕܘܪܕ ܢܕܪܫܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܩܕ ܒܚܙܝܐ ܝܬܘܢ ܚܘܪܙܐ ܕܝܢ. ܗܡܘܢܐ ܝܘܚ ܩܕ ܐܗܐ ܚܘܪܙܐ ܕܝܢ ܝܗܘܐ ܚܕ ܝܘܬܪܢܐ، ܝܗܘܐ ܒܠܟܐ ܚܕ ܡܢܕܝ ܩܕ ܗܠ ܐܕܝܐ ܠܐ ܝܬܘܢ ܗܘܐ ܒܝܕܥܝܐ، ܠܐ ܝܬܘܢ ܗܘܐ ܫܡܝܥܐ. ܡܝܩܪܐ ܐܕܘܪܕ ܗܘܩܝ ܠܗ ܒܘܬ ܒܝܬܘܝܬܐ، ܒܘܬ ܒܢܝ̈ ܡܬܐ، ܒܘܬ ܦܛܪܝܪܟܐ ܕܐܘܡܬܐ ܐܬܘܪܝܬܐ. ܘܗܡܘܢܐ ܝܘܢ ܩܘܒܠܘܟܘܢ ܒܘܣܡܐ ܒܕܐܗܐ ܚܘܪܙܐ ܕܝܢ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.